ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܕܘ ܡܢܕܪܫ ܒܪܚܫܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ، ܘܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠ ܡܝܩܪܐ ܗܘܡܪ ܐܫܘܪܝܢ. ܡܝܩܪܐ ܗܘܡܪ، ܫܠܡܐ ܠܘܟܘܢ. ܫܠܡܐ ܡܕܝܢܐ. ܝܘܚ ܒܫܝܢܐ. ܗܘܝܬ ܒܣܝܡܬܐ، ܫܢܐ. ܗܘܝܬ ܒܣܝܡܬܐ ܐܢܬ، ܩܕ ܝܘܬ ܒܥܒܕܐ ܐܗܐ ܫܘܠܐ. ܚܕ ܡܢܕܝ ܬܢܚ. ܐܠܐ ܒܫܢ̈ܐ ܕܫܢ̈ܐ ܒܝܘܢ lecture ܝܗܒܐ ܝܢ ܒܟܬܒܐ ܝܢ edit ܒܥܒܕܐ ܪܘܙܢܡܐ، ܡܓܠܝܬ̈ܐ. ܐܢܐ ܠܐ ܝܕܥܢ ܗܘܐ ܣܢ ܚܕܟܡܐ ܦܠܝܚܢ. ܓܢܝ ܠܐ ܝܕܥܢ ܗܘܐ. ܐܢ ܒܩܪܝ ܗܘܐ ܡܢܝ ܡܘ ܦܠܝܚܬ، ܠܐ ܝܕܥܢ ܗܘܐ. ܐܝܕܐ ܚܪܬܐ، ܚܕ ܓܗܐ ܗܡܙܘܡܐ ܝܘܚ ܗܘܐ ܥܠ ܪܒܐ ܡܢܕܝܢ̈ܐ ܕܩܕ ܝܘܚ ܐܚܢܢ ܬܦܝܩܐ ܒܐܘܕܠܐ ܡܢ ܡܐܝ، ܡܢ ܘܣܝܠܝ ܗܡܙܘܡܐ ܝܘܚ ܗܘܐ. ܘܣܝܠܝ ܫܘܡܢܘܦ. ܩܬܝ ܐܡܝܪܗ ܪܒܝ، ܐܢܝ ܗܡܙܡܢ̈ܐ ܚܕܟܡܐ ܫܦܝܪ̈ܐ ܩܡ ܠܝܬ ܒܟܬܒܐ. ܐܡܝܪܝ ܘܣܝܠܝ، ܥܕܢܐ ܠܝܬ ܠܝ ܐܚܘܢܝ. ܐܢܐ ܡܢ ܩܕܡܬܐ ܣܥܬ 8، 8 ܦܠܓܐ ܒܐܬܝܐ ܝܘܢ ܠܐܟܐ، ܓܘ ܫܘܠܐ ܝܘܢ ܗܠ ܣܥܬ 5، ܡܢ ܒܬܪ ܗܕܐ ܒܪܚܫܢ ܓܡܥܝܬ̈ܐ، ܣܝܥܬ̈ܐ، ܠܐ ܡܘܕܝ، ܡܘܕܝ ܦܘܠܚܢ̈ܐ ܝܢܐ، ܗܕܘܪܐ ܩܐ ܪܕܝܘ، ܗܕܘܪܐ ܩܐ ܕܐܗܐ ܩܐ ܕܐܘܐ، ܥܕܢܐ ܠܝܬ ܠܝ ܦܝܫܐ. ܐܡܝܪܗ ܥܒܕܚ ܡܘܕܝ، ܚܕ ܡܢܕܝ ܐܚܪܢܐ. ܐܡܝܪܝ ܡܘܕܝ؟ ܐܡܝܪܗ ܐܢܐ ܡܝܬܝܢ tape ܕܥܒܕܢ ܠܗܘܢ، ܐܢܬ ܗܡܙܡ، ܟܠ ܝܘܡܐ ܚܕ ܣܥܬ ܗܡܙܡ. ܓܘ AUA Foundations ܒܬ ܗܡܙܡܬ ܠܗ ܓܘ ܦܘܠܚܢܘܟ، ܪܒܐ ܗܣܢܝ ܒܬ ܗܘܝܐ. ܐܡܝܪܝ ܪܒܐ ܨܦܝܝ، ܓܪܒܚ ܠܗ ܚܙܚ ܡܘܕܝ ܒܬ ܗܘܝܐ. ܐܬܐ ܠܝ، ܫܘܪܐ ܠܢ ܒܕܝ ܒܫܩܠܐ tape ܥܒܕܐ، ܐܢ ܠܐ ܗܘܢ ܒܚܠܛܐ ܚܕ ܡܢܕܝ ܐܝܟ ܙܘܕܐ ܡܢ 83، 84 ܣܥܬ̈ܐ ܐܚܢܢ ܫܩܝܠܐ ܝܘܚ tape، ܗܡܙܘܡܐ ܝܘܚ. ܐܝܬܐ، ܐܝܐ ܗܘܐ ܠܗ ܚܕ ܗܓܫܬܐ ܩܬܝ، ܩܕ ܐܢ ܐܢܐ ܬܡܒܠ ܝܘܢ ܓܢܝ ܠܐ ܝܘܢ ܡܨܝܐ ܟܬܒܢ، ܐܝܢܐ ܓܢܐ ܐܝܬܢ، ܘܣܝܠܝ ܐܝܬܢ، ܗܘ ܐܚܪܢܐ ܐܝܬܢ، ܐܢܝ ܟܐ ܡܨܝ ܥܒܕܝ ܠܗ. ܪܒܐ ܚܕܝ ܠܝ ܩܕ ܬܦܝܩ ܠܝ ܒܝܟܝ، ܫܘܪܐ ܠܢ ܗܡܙܘܡܐ، ܐܕܝܟܝ ܩܨܬܐ ܚܕܟܡܐ ܒܘܫ ܬܦܘܬ ܐܝܬ ܠܗ ܡܢ ܘܣܝܠܝ. ܣܒܒ ܗܘ ܘܣܝܠܝ ܒܘܫ ܙܘܕܐ ܐܢܐ ܥܠ ܓܢܝ ܬܘܚܡܢ ܝܘܢ. ܐܝܢܐ ܠܐܟܐ ܡܢܟܝ ܡܘܕܠܐ، ܠܐ ܐܚܟܝ ܥܠ ܓܢܝ، ܐܝܢܐ ܡܢ ܬܫܥܝܬܐ ܕܐܘܡܬܢ ܐܢܐ ܒܪܚܫܐ ܝܘܢ ܠܩܕܡܐ. ܩܐ ܒܘܬ ܗܕܐ ܗܡܙܡܬܐ ܠܐ ܝܠܗ ܐܚܟܝ ܚܝ̈ܐ ܕܗܘܡܪ ܐܫܘܪܝܢ، ܝܠܗ ܚܝ̈ܐ ܕܬܫܥܝܬܐ ܕܐܬܘܪ ܡܢ ܒܬܪ ܦܠܫܐ، ܝܢ ܡܢ ܩܕܡ ܦܠܫܐ ܩܕܡܝܐ، ܡܢ ܕܗܝ ܥܕܢܐ ܕܩܕ ܐܚܢܢ ܬܦܝܩ ܠܚ ܒmissionary. ܐܝܬܐ ܐܚܪܢܐ ܚܝܫܐ ܝܘܚ ܪܒܐ، ܠܐ ܡܘܕܝ ܫܡܪ ܣܥܬ̈ܐ ܡܢܟܝ ܥܒܝܕܐ ܝܘܚ ܗܠ ܐܕܝܐ. ܪܒܐ ܡܝܩܪܐ ܗܘܡܪ، ܪܒܐ. ܕܡܓܕ ܐܢܐ ܚܫܒܘܢܝ ܬܘܠܩܬܘܢ. ܝܐ ܒܘܕܝ، ܐܢܐ ܟܘܬ ܒܚܕ ܡܢ ܚܒܪ̈ܘܬܝ ܩܬܘ ܐܡܝܪܝ ܩܕ ܐܝܬܢ ܗܕܟܐ ܒܕܝ website ܕܝܟܝ. ܐܡܝܪܗ ܚܕ ܗܠܐ ܩܬܝ ܚܙܢܐ، ܝܗܒܐ ܠܝ ܩܐ ܕܝܗ ܥܠ Skype ܝܘܚ ܗܕܟܐ. ܦܬܝܚܐ ܠܗ، ܕܘܠ ܠܐܟܐ ܗܝ ܐܫܝܫ ܕܘܠ ܠܐܟܐ، ܠܐ ܒܝܕܥܝܐ ܡܘܕܝ ܠܐܟܐ. ܐܝܢܐ ܟܬܝܒܐ ܚܡܫܐ session. ܐܡܝܪܝ ܠܐ، ܘܣܝܠܝ، ܒܕܝ، ܕܝܡܣܢ ܝܠܗ ܫܡܗ. ܐܡܝܪܝ ܕܝܡܣܢ ܠܐ ܝܠܗ ܚܡܫܐ. ܐܝܐ at least ܐܢܐ ܟܐ ܡܨܢ ܬܢܢ ܠܘܟ ܙܘܕܐ ܡܢ 15 ܝܢܐ. ܚܡܫܐ ܡܘܨܠܝܬܝܢ ܪܒܝ. ܗܠܐ ܚܡܫܐ ܡܘܨܠܝܬܝܢ. ܗܠܐ ܚܡܫܐ. ܕܐܫܬܐ ܕܘܠܗ ܒܐܬܝܐ ܝܠܗ، ܩܪܒܘܢܐ ܝܠܗ ܡܨܠܝܢܐ. ܕܐܟܝ ܕܐܡܝܪܝ ܗܘ ܝܘܡܐ ܕܗܘܡܙܡ ܠܢ، ܪܒܐ ܣܥܬ̈ܐ ܐܝܬܠܢ ܚܘܪܙܐ، ܘܫܒܘܩ ܡܢ ܚܘܪܙܐ ܥܡܘܟܘܢ ܐܝܬܠܢ ܚܘܪܙܐ ܐܚܪܢܐ، ܘܠܐ ܝܘܢ ܡܡܛܘܝܐ ܟܠ ܫܘܠܐ ܥܒܕܢ، ܐܕܝܬ ܥܒܕܢ ܩܕ ܡܨܠܝܢ، ܘܩܕ ܒܛܠܒܐ ܝܘܢ ܡܚܠܝܬܐ ܩܕ ܒܥܕܢܐ ܠܐ ܝܘܢ ܡܨܠܘܝܐ ܟܠ. ܐܝܢܐ ܐܙܠܚ ܠܩܕܡܐ ܡܝܩܪܐ ܗܘܡܪ. ܐܚܢܢ ܓܘ ܗܡܙܡܬܢ ܐܬܐ ܠܢ ܡܛܐ ܠܢ ܠܡܕܝܢܬܐ ܕܫܝܟܓܘ. ܐܝܐ ܕܘܙ ܝܠܗ. ܘܐܕܝܐ ܗܡܙܡܚ ܡܢ ܕܗܘ ܝܘܡܐ ܕܩܕ ܡܛܐ ܠܘܟܘܢ، ܟܠ ܒܝܬܘܬܘܟܘܢ ܓܡܥ ܠܘܟܘܢ ܠܐܘܕܠܐ، ܘܦܝܫ ܠܘܟܘܢ ܓܘ ܡܕܝܢܬܐ ܕܫܝܟܓܘ. ܐܚܟܝ ܚܕ ܡܢܕܝ ܗܝܓܗ ܐܢܐ ܒܥܝܢ ܐܢܐ ܡܕܟܪܢ ܩܐ ܕܝܟܝ، ܐܢܝ ܕܟܕ ܝܕܥ ܒܚܙܝܐ ܗܘܐ ܚܘܪܙܐ ܕܝܗ، ܩܕ ܡܘܕܝ ܝܗܘܐ ܐܣܘܪܝ ܡܢ ܐܡܪܝܟܐ. ܐܢܐ ܠܐ ܐܬܝܢܐ ܕܐܡܪܝܟܐ ܝܘܢ ܗܘܐ، ܠܐ ܣܘܠܡܢ ܗܘܐ ܩܕ ܟܐ ܡܨܢ ܐܬܢ ܠܐܟܐ. ܗܝܟ ܡܢܕܝ، ܗܝܟ ܠܝܬ ܗܘܐ ܚܕ plan ܠܝܬ ܗܘܐ ܠܝ ܐܢܐ ܩܐ ܒܘܬ ܕܗܘ ܡܢܕܝ. ܐܝܢܐ ܐܝܡܢ ܕܐܢܐ ܗܘܐ ܠܝ ܓܘ parliament ܕܐܝܪܢ، ܫܢܬܐ ܕ1977، Congress ܬܢܚ Assyrian National Federation ܠܐܟܐ ܟܐ ܩܪܝ ܠܗ، ܝܥܢܝ، ܬܢܚ، ܚܘܝܕܐ ܐܘܡܬܢܝܐ ܐܬܘܪܝܐ، ܐܗܐ ܐܝܬ ܠܗ ܙܘܕܐ ܡܢ ܬܠܬܝ ܘܟܡܐ ܗܕܡ̈ܐ، ܩܕ ܝܕܥܢ ܟܠ ܓܘ ܡܕܝܢܬ̈ܐ ܒܙܝܩܐ ܝܢܐ، ܟܐ ܡܨܝ apply ܥܒܕܝ، ܟܐ ܡܨܝ ܫܪܝܟܝ ܓܘܗ، ܟܐ ܡܨܝ، ܐܝܬ ܠܗܘܢ ܚܕܟܡܐ ܡܢܕܝܢ̈ܐ ܩܕ criteria ܐܝܬ ܠܗܘܢ، ܚܕܟܡܐ ܒܘܩܪ̈ܐ ܐܝܬ ܠܗܘܢ، ܓܪܓ ܐܢܝ ܡܠܝ ܠܗܘܢ، ܕܗܘܝ ܗܕܡ̈ܐ ܕܝܗ. ܗܠ ܐܕܝܐ ܐܚܢܢ ܐܝܬܠܢ 30، ܒܚܫܒܢ ܠܐ ܒܘܚܠܛܐ 36 ܝܠܗ. ܐܝܬܐ ܐܢܝ ܫܢܬܐ ܚܕ ܓܗܐ ܟܐ ܥܒܕܝ ܚܕ ܟܢܘܫܝܐ ܩܕ convention ܟܐ ܩܪܝ ܠܗ، ܓܘ ܟܠ ܚܕ ܡܢ ܣܗܡܐ ܕܐܬܪܐ. ܣܗܡܐ ܕܐܬܪܐ ܕܐܡܪܝܟܐ ܦܘܠܝܐ ܝܢܐ ܥܠ ܬܠܬܐ، ܚܕ ܣܗܡܐ ܕܡܥܪܒܐ، ܚܕ ܣܗܡܐ ܕܦܝܦܓܐ، ܚܕ ܣܗܡܐ ܩܕ ܝܠܗ ܕܡܕܢܚܐ. ܐܝ ܓܒܐ ܕܡܕܢܚܐ ܒܢܦܠܐ ܝܢܐ New York ܝܠܗ، Yonkers ܝܠܗ، Connecticut ܝܠܗ، New Britain ܝܠܗ، Philadelphia ܝܠܗ، ܗܕܟܐ. ܐܝ ܕܦܝܦܓܐ ܝܠܗ ܒܘܫ ܙܘܕܐ، ܝܥܢܝ ܒܘܫ ܓܘܪܬܐ ܝܠܗ ܓܘ Chicago، ܡܢ ܒܬܪ ܗܕܐ ܝܠܗ ܓܘ Detroit، ܓܘ Michigan، ܚܕܟܡܐ ܡܕܝܢܬ̈ܐ ܙܥܘܪ̈ܐ ܐܝܬ ܗܘܐ ܠܢ ܐܬܘܪ̈ܝܐ ܓܘܗ، Gary, Indiana، ܐܕܝܐ ܠܝܬܠܢ ܐܬܘܪ̈ܝܐ ܦܝܫܐ ܓܘܗ. ܐܢܝ ܙܐ ܗܕܡ̈ܐ ܕܝܗ ܗܘܐ. ܐܝܬܐ ܚܕܟܡܐ ܗܘ ܣܗܡܐ ܐܚܪܢܐ ܩܕ ܝܗܘܐ ܒܚܒܫܐ ܒCalifornia، California، ܓܪܒܝܐ ܬܝܡܢܐ ܟܠ ܕܘܟܢ̈ܐ ܕܝܗ، ܝܐ Bay Area مثلا، ܐܝܟ San Jose ܕܘܟܢ̈ܐ ܒܩܪܝܐ ܝܘܚ، ܝܢ Turlock، ܩܕ ܗܘ ܕܠܐ ܝܠܗ ܚܙܝܐ ܚܝܒܐ ܫܩܠ ticket ܐܬܝ ܚܙܝ ܠܗ ܓܢܟ، ܐܬܢ ܓܪܓ ܐܬܝܬ ܚܙܬ ܠܗ. ܐܕܝܐ Turlock، ܩܕ ܣܘܕܘܟܘܢ ܐܬܝ، ܚܕ ܡܕܝܢܬܐ ܪܒܐ ܙܥܘܪܬܐ، ܐܕܝܐ ܗܘܐ ܠܗ ܓܘܪܘܣܬܐ ܪܒܐ. ܐܝܢܐ ܩܕܡܬܐ ܝܗܘܐ ܪܒܐ ܙܥܘܪܬܐ. ܝܥܢܝ ܟܠ ܓܢܗ ܒܣ 10 دقيقة ܒܬ ܐܙܠܬ ܗܘܐ ܡܝ ܒܘ ܗܠ ܡܘܝ ܒܘ ܦܠܛܬ ܗܘܐ. ܐܝܬܐ ܐܬܘܪ̈ܝܐ ܕܝܢ ܟܐ ܐܙܠܝ ܗܘܘ ܬܡܐ. ܩܡܘ؟ ܣܒܒ ܗܘܐ ܒܣܝܡܐ ܗܘܐ، ܣܒܒ ܐܝܬ ܗܘܐ ܠܗ ܟܪܡܢ̈ܐ، ܥܢܒ̈ܐ، ܫܕ̈ܐ، ܓܘܙ̈ܐ ܘܗܕܟܐ ܡܢܕܝܢ̈ܐ. ܐܝܬܐ ܟܐ ܐܙܠܝ ܗܘܘ ܠܦܪܡܐ ܓܘܪܐ ܫܩܠܝ ܗܘܘ ܠܗܘܢ، ܝܢ ܙܥܘܪ̈ܐ ܝܢ ܓܘܪ̈ܐ، ܚܕ ܒܝܬܐ ܙܥܘܪܐ ܓܘܗ ܟܐ ܗܘܝ ܗܘܘ، ܚܝܝ ܗܘܘ ܓܘܗ. ܐܬܘܪ̈ܝܐ ܕܝܢ ܓܘ ܥܕܢܐ ܕܦܠܫܐ، ܡܢ ܒܬܪ ܦܠܫܐ، ܡܢ ܩܕܡ ܦܠܫܐ، ܟܐ ܐܬܝ ܗܘܘ ܠܐܟܐ، ܬܪܝ ܕܘܟܢ̈ܐ ܟܐ ܐܙܠܝ ܗܘܘ. ܐܢܝ ܕܟܐ ܝܗܘܘ ܒܐܬܝܐ ܩܕ ܓܘ ܐܡܪܝܟܐ ܩܢܝ ܙܘܙ̈ܐ ܫܕܪܝ ܩܐ ܒܝܬܝܗܝ، ܐܢܝ ܟܐ ܐܬܝ ܗܘܘ ܠܐܟܐ ܥܠ Chicago. ܣܒܒ Chicago ܝܠܗ ܚܕ industrial، ܝܥܢܝ ܣܢܕ ܕܓܘܗ. ܐܢܝ ܐܚܪ̈ܢܐ ܩܕ ܒܥܝ ܗܘܘ ܦܝܫܝ ܗܘܘ ܠܐܟܐ ܒܝܗ ܒܟܠܦܬܝܗܝ، ܐܢܝ ܟܐ ܐܙܠܝ ܗܘܘ ܥܠ Turlock، ܣܒܒ ܒܬܪ Turlock ܐܝܟ ܐܘܪܡܝ ܝܠܗ. ܒܬ ܡܝܠܗ ܠܐܘܪܡܝ. ܐܝܬܐ ܚܕ ܓܗܐ ܬܪܝ ܚܒܪ̈ܘܬܐ ܐܬܝܐ ܝܢܐ ܡܢ ܐܝܪܢ، ܓܪܓ ܐܙܠܝ، ܡܢ ܐܝܪܢ ܐܬܝܐ ܝܢܐ ܠNew York، ܡܢ New York ܐܚܪܢܐ ܓܘ ܕܗܝ Ellis Island ܟܐ ܚܡܝ ܗܘܘ ܠܗܘܢ ܬܡܐ ܚܕܟܡܐ ܥܕܢܐ، ܚܪܬܐ ܟܐ ܐܬܝ ܗܘܘ ܟܘܪܝ ܗܘܘ ܓܘ ܡܕܝܢܬܐ ܕNew York، ܡܕܝܢܬܐ ܕNew York ܙܐ ܐܚܪܢܐ ܗܕܟܐ ܝܠܗ ܩܕ ܒܢܝܢܐ ܪܒܐ ܪܡܐ ܡܣܐ. ܐܚܪܢܐ ܗܕܟܐ ܓܫܩܐ ܓܘ ܗܘܐ ܒܫܢܝ ܟܘܣܝܬܘ ܒܬ ܢܦܠܐ ܡܢ ܪܫܘܟ. ܓܫܘܩܢܐ ܠܥܒܐ ܠܘܝܒܐ ܒܠܐ ܐܢܫܐ ܥܡܘܕ ܡܕܝܢܬܐ ܝܠܗ، ܐܗܐ ܚܙܝ ܒܘ. ܚܙܝ ܐܢܫܐ ܚܙܝ ܒܢܝܢܐ ܕܟܕ ܝܠܗ ܠܐܟܐ. ܗܘ ܐܚܪܢܐ ܒܝܠܗ ܗܠܐ ܚܘܪܝ. ܐܗܐ ܗܝܟ ܝܠܗ ܬܐ ܬܘܪܢܐ ܚܙܝ ܒܘܬ ܚܒܪܐ ܝܠܗ. ܝܥܢܝ ܒܚܫܒܐ ܝܠܗ ܝܥܢܝ ܬܘܪܢܐ ܒܘܫ ܓܘܪܬܐ ܝܗܘܐ ܡܢ ܢܝܘܝܘܪܟ. ܐܝܢܐ ܠܐ ܝܗܘܐ ܗܕܟܐ. Anyhow، ܚܫ ܠܗܘܢ ܐܢܝ، ܐܢܐ ܓܘ ܫܢܬܐ ܕ1977 ܟܕ ܝܘܢ ܓܘ parliament، ܩܐ ܕܝܝ ܟܝܕ ܠܗܘܢ ܐܝܟ ܐܪܚܐ ܫܪܝܟܐ ܗܘܐ ܓܘ convention. ܐܝܬܐ ܐܬܐ ܠܝ ܐܚܪܢܐ ܕܐܢܝ ܡܕܝܢܬ̈ܐ ܚܕܝܪܐ ܠܢ، ܓܘ ܢܝܘܝܘܪܟ ܨܠܝܚ ܗܘܐ، ܒܬܪ ܗܕܟ ܚܫ ܠܢ Yonkers، ܒܬܪ ܗܕܟ ܚܫ ܠܢ Philadelphia. ܪܒܐ ܣܘܕܢܬܐ ܣܦܪ ܝܗܘܐ ܩܐ ܕܝܝ، ܡܪܐ ܕܢܣܝܢܐ ܝܗܘܐ. ܐܡܪܝܟܐ ܟܐ ܓܗܐ ܩܕܡܝܬܐ ܒܚܙܝܐ ܝܘܢ ܗܘܐ. ܗܘ ܡܢܕܝ ܐܚܪܢܐ ܩܕ ܩܐ ܕܝܝ ܩܘܡ ܠܗ ܪܒܐ ܝܣܘܪܐ ܕܝܝ ܒܘܬ ܐܡܪܝܟܐ ܗܘܐ ܠܗ ܒܚܕ ܡܥܢܝܐ ܩܕܝܚܐ ܦܘܝܕܠܐ، ܩܕ ܐܢܐ ܓܘ ܟܠ ܡܕܝܢܬܐ ܕܩܕ ܝܘܢ ܒܪܚܫܐ، ܚܕ mayor، ܚܕ governor، ܚܕ ܦܠܢ ܩܐ ܕܝܝ ܒܐܬܝܐ ܝܗܘܐ ܓܘ ܐܪܚܘܬܐ، ܒܐܬܝܐ ܝܗܘܐ ܓܘ ܐܪܚܘܬܐ ܕܝܝ، ܫܪܘܟܐ ܗܘܐ ܥܠ ܐܝܩܪܐ ܕܝܝ، ܩܐ ܕܝܝ ܝܗܒܐ ܚܕ ܦܫܟܫ، ܝܗܒܐ ܚܕ ܡܢܕܝ. ܐܢܐ ܡܘܕܟܪܘܢ ܓܘ ܚܕ ܡܢ ܕܐܢܝ ܗܡܙܡܝܬ̈ܝ، ܩܕ ܚܝܫܐ ܝܘܢ ܓܘ ܡܕܝܢܬܐ ܕPhiladelphia. Philadelphia ܐܝܬ ܠܗ ܚܕ ܙܝܓܐ، ܩܕ ܐܢܝ 11 state ܥܒܝܕܐ ܗܘܐ، ܙܝܓܐ ܟܐ ܡܚܝ ܗܘܐ، ܚܕ ܙܝܓܐ ܪܒܐ ܓܘܪܐ. ܐܝܬ ܐܘܐ ܐܝܟ monument ܝܠܗ ܡܘܬܒܢܐ ܫܡ. ܐܝܬ ܐܘܐ ܚܕ ܡܢܕܝ ܙܥܘܪܐ ܡܢܗ، ܚܕ replica ܡܢܗ ܝܘܗܒܐ ܝܢܐ. ܐܘܢ ܝܗܒܐ ܠܗܘܢ ܩܬܝ. ܚܪܬܐ ܚܫܠܝ ܓܘ ܢܝܘܝܘܪܟ، ܐܠܐ ܓܘ ܡܢܕܝ، ܓܘ New Britain، ܓܘ New Britain، mayor ܕܝܗ ܩܕܝܠܐ ܕܡܕܝܢܬܐ ܝܗܒܐ ܠܗ ܩܬܝ. ܚܪܬܐ ܓܘ Connecticut، ܩܕ ܐܘܦ ܐܢܝ ܙܐ ܩܘܪܒܐ ܕܐܗܐ ܡܕܝܢܬܐ ܕܩܕ ܝܗܘܐ ܗܡܙܘܡܐ ܒܘܬ ܕܝܗ، ܐܝܢ ܙܐ Connecticut ܝܠܗ. ܬܡܐ ܚܕ ܡܢܕܝ ܪܒܐ ܫܦܝܪܐ ܥܒܝܕ ܠܗ. ܐܢܐ ܓܪܓ ܚܕ ܥܕܢܐ ܐܝܟ ܕܐܡܝܪܝ ܩܐ ܕܝܗ، ܚܕ ܥܕܢܐ ܒܫܕܪܢ ܚܕ copy ܡܢܗ، ܩܕ ܪܒܐ ܐܢܢܩܝܐ ܝܠܗ. ܓܘ ܕܗܝ ܡܕܝܢܬܐ George Atkinson ܝܗܘܐ mayor، ܐܘܢ ܐܬܐ ܠܗ ܓܘ ܐܪܚܘܬܝ ܫܘܪܟܐ، ܓܢܗ ܝܗܘܐ ܚܕ ܝܘܢܝܐ. ܓܢܗ ܐܡܝܪܗ ܩܕ ܐܚܢܢ ܝܘܢܝ̈ܐ ܘܐܢ ܐܬܘܪ̈ܝܐ ܪܒܐ ܩܘܪܒܐ ܝܘܚ ܥܠ ܐܘܕܠܐ، ܕܡܝܢ̈ܐ ܕܥܠ ܐܘܕܠܐ ܝܘܚ، ܐܝܢܐ ܐܚܬܘܢ ܐܬܘܪ̈ܝܐ ܒܥܝܬܘܢ ܗܩܘܝܬܐ ܫܩܠܝܬܘܢ، ܗܩܘܝܬܐ ܠܐܟܐ ܝܬܝܒܐ ܓܘ ܐܡܪܝܟܐ، ܠܐ ܡܨܝܬܘܢ ܫܩܠܝܬܘܢ ܠܗ، ܐܚܬܘܢ ܓܪܓ ܬܦܚܝܬܘܢ ܕܡܐ ܩܐ ܫܩܠܬܐ ܕܗܩܘܝܬܘܟܘܢ. ܐܝܬܐ ܚܪܬܐ ܐܡܝܪܗ ܩܕ ܚܕ proclamation ܩܐ ܕܝܝ ܝܗܒܐ ܠܗ، ܚܕ proclamation ܪܒܐ ܝܪܝܟܬܐ ܝܠܗ، ܩܕ ܡܣܒܒ ܗܘܡܪ ܗܕܟܐ ܝܠܗ، ܡܣܒܒ ܗܕܟܐ ܝܠܗ، ܡܣܒܒ ܗܕܟܐ ܝܠܗ، ܩܐ ܒܘܬ ܗܕܐ ܐܚܢܢ ܝܘܡܐ ܕ13 ܒAugust 1977 ܡܬܘܒܐ ܝܘܚ ܒܫܡܐ ܕHomer Ashourian Day. ܐܝܬܐ ܐܗܐ ܐܝܬ ܗܘܐ ܠܝ ܚܫܡܐ ܓܘ Los Angeles mayor ܕܝܗ ܝܗܒܐ ܗܘܐ ܚܕ ܦܫܟܫ ܐܚܪܬܐ ܩܕ ܩܐ ܐܢܫ̈ܐ ܐܪ̈ܚܐ ܓܘܪ̈ܐ ܟܐ ܝܗܒܝ ܗܘܐ ܠܗܘܢ. ܡܢ ܒܬܪ ܗܕܐ ܐܬܐ ܠܢ ܫܘܪܟ ܠܢ ܓܘ ܫܝܟܓܘ ܩܕ convention ܠܐܟܐ ܒܬ ܗܘܝܐ ܗܘܐ. ܗܝ ܥܕܢܐ ܡܪܝ ܕܢܚܐ ܠܐܟܐ ܗܘܐ، ܐܘܢ ܝܗܘܐ ܐܚܪܢܐ ܦܛܪܝܪܟܐ ܝܗܘܐ، ܗܘܝܐ ܒܬܪ ܫܢܬܐ ܕ76. ܡܘܕܝ ܥܠ head table ܬܝܒܚ ܗܘܐ، ܐܝܬ ܗܘܐ ܩܘܢܣܘܠ̈ܐ، ܐܝܬ ܗܘܐ ܐܢܫ̈ܐ ܕmayor، ܐܝܬ ܗܘܐ ܪܒܐ ܪܒܐ ܐܢܫ̈ܐ ܐܚܪ̈ܢܐ ܐܝܬ ܗܘܐ ܠܗܘܢ ܬܡܐ. ܐܬܐ ܠܗܘܢ ܐܢܝ ܗܘܡܙܡ ܠܗܘܢ ܚܕ ܚܒܪܐ، ܩܕ ܐܢܐ ܩܐ ܓܗܐ ܩܕܡܝܬܐ ܒܚܙܝܐ ܝܘܢ ܗܘܐ ܬܡܐ، ܐܝܢܐ ܗܘܝܐ ܚܒܪ̈ܘܬܐ ܡܢ ܒܬܪ ܗܕܐ، ܐܢ ܚܒܪ̈ܘܬܐ ܒܘܫ ܩܘܪܒܐ ܠܐܟܐ ܓܘ ܐܡܪܝܟܐ ܗܘܐ ܠܢ ܡܢܗ، ܝܗܘܐ Senator John Nimrod. ܐܘܐ ܚܕ senator ܝܗܘܐ ܡܢ ܫܝܟܓܘ، ܝܥܢܝ state senator ܝܗܘܐ، ܡܢ ܚܕ neighborhood ܠܐܟܐ، ܚܕ ܡܚܠܐ ܟܐ ܩܪܝ ܠܗ Skokie، ܝܗܘܐ ܡܢ ܬܡܐ ܚܕ ܐܢܫܐ ܪܒܐ، ܪܒܐ politician، ܪܒܐ ܚܝܠܢܐ. ܫܡܐ ܙܘܕܐ ܕܐܢܝ ܓܘܪ̈ܢܐ، ܘܙܝܪ̈ܐ، ܠܐ ܒܝܕܥܝܐ ܡܘܕܝ، ܐܢܝ ܚܒܪ̈ܘܬܐ ܗܘܐ. ܟܐ ܦܪܚܝ ܗܘܘ ܡܘܕܠܐ ܝܢ ܐܢܝ ܙܐ ܐܝܟ ܕܗܘ senator ܝܗܘܐ. ܐܝܬ ܐܚܪܢܐ، ܐܘܐ ܗܘܐ ܠܢ ܪܒܐ ܩܘܪܒܐ ܠܐܘܕܠܐ ܣܒܒ ܩܡܘܕܝ ܗܘܐ ܠܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܢܐ ܩܐ ܓܗܐ ܩܕܡܝܬܐ ܓܘ ܚܝܝ ܒܬܦܩܢ ܗܘܐ ܒܚܕ ܐܢܫܐ ܩܕ ܦܪܡܘܝܐ ܗܘܐ politics ܝܢܐ ܡܘ. ܡܣܒܒ ܐܢܐ ܙܐ politician ܝܘܢ ܗܘܐ، ܩܐ ܒܘܬ ܗܕܐ ܗܘܐ ܠܢ ܐܝܕܐ ܒܐܝܕܐ ܗܘܐ ܠܢ ܚܒܪ̈ܘܬܐ ܪܒܐ ܩܘܪܒܐ ܓܘ ܫܢܬܐ ܕ77. ܡܢ ܒܬܪ ܗܕܐ ܐܢܐ ܐܝܡܢ ܕܕܥܪܝ ܠܫܝܟܓܘ ܫܢܬܐ ܕ84، 85، ܐܬܐ ܠܗ ܫܘܬܐܣܐ ܡܢ ܝܠܝ ܟܠܦܬ ܐܬܐ ܠܗ ܚܕ، ܚܫ ܠܝ ܛܘܒ ܠܝ ܒܬܪ senator John Nimrod ܡܫܟܚܢ ܠܗ ܐܝܟܢܐ، ܐܡܝܪܗܘܢ ܩܐ ܕܝܗ ܩܐ ܚܕ ܫܘܬܐܣܐ ܠܐܟܐ ܐܝܬ ܠܗܘܢ ܒܫܡܐ ܕAUA Foundation. ܚܫ ܠܝ ܬܦܩ ܠܝ ܒܝܗ، ܓܘܫܩ ܠܝ ܓܘ ܚܕ ܒܢܝܢܐ ܥܬܝܩܐ ܝܬܝܒܐ ܝܢܐ، ܐܝܬ ܗܘܐ ܠܗ Helen Schwartz ܚܬܗ، ܚܕ ܒܟܬܐ ܪܒܐ ܡܪܐ ܕܘܠܬܐ ܝܗܘܐ، ܪܒܐ ܗܝܪܢܬܐ ܝܗܘܐ، ܪܒܐ ܚܘܒܢܬܐ ܝܗܘܐ، ܐܝܢ ܝܗܘܐ ܬܓܒܪܢܬܐ ܕܐܗܐ ܫܬܐܣܬܐ. John ܝܗܘܐ vice president ܕܝܗ. ܩܕܡܬܐ ܐܬܝܐ ܗܘܐ ܡܢܝ ܗܘܡܙܡ ܗܘܐ ܩܐ ܕܝܝ، ܡܘܕܥ ܗܘܐ ܩܐ ܚܬܗ ܩܕ ܐܗܐ ܗܘܡܘܪ ܗܕܟܐ ܡܢܕܝ ܒܝܠܗ. ܐܡܪܐ ܟܣܠܝ ܠܐ ܝܠܗ ܬܘܢܝܬܐ، ܐܢ ܒܬܪ ܗܕܐ ܬܘܢܝܬܐ، ܐܝ ܠܐ، ܠܐ ܒܥܝܢ، ܠܐ ܒܥܝܢ، ܠܐ ܒܥܝܢ، ܠܐ ܒܥܝܢ. ܐܢܐ ܗܝܟ ܚܕ ܡܢ ܕܐܢܝ ܐܬܘܪ̈ܝܐ ܠܐ ܒܥܝܐ ܗܘܝ ܐܪܙܒܢ̈ܐ ܕܝܝ، ܣܒܒ ܗܝܟ ܡܢܕܝ ܠܐ ܝܢܐ ܒܝܕܥܝܐ، ܗܝܟ ܡܢܕܝ ܠܐ ܝܢܐ ܦܪܡܘܝܐ. ܚܪܬܐ ܐܗܐ ܗܪ ܚܝܠܢ ܒܚܝܪܐ ܟܠܝ ܚܕܟܐ ܦܠܚܚ ܡܘܕܠܐ، ܫܘܪܐ ܠܢ ܦܠܚܐ ܡܘܕܠܐ، ܡܢ ܒܬܪ ܗܕܐ ܗܘܐ ܠܢ ܐܘܚܟܐ ܩܘܪܒܐ ܥܠ Helen Schwartz، ܩܕ Helen Schwartz ܐܢܐ ܐܠܗܐ ܡܘܬܦܩ ܠܗ ܒܝܘܟ، ܒܝܝ ܠܐܟܐ ܩܕ ܐܢܐ ܚܛܪܓܡ ܝܠܗ ܚܝܠܝ ܩܕ ܐܗܐ organization ܚܕܟܐ ܩܕ ܝܘܚ ܙܘܪܙܘ ܒܚܕ ܢܝܫܐ ܙܘܪܙܘ ܝܘܚ. ܐܗܐ ܐܬܢ ܟܐ ܡܨܝ ܫܩܠܬ ܠܗ ܬܢܚ ܥܠ ܪܘܫܢܘܟ. ܗܕܝܐ ܬܢܚ ܫܬܐܣܬܐ ܡܘ ܝܠܗ، ܫܬܐܣܬܐ ܕܚܘܝܕܐ ܬܒܝܠܝܐ، ܣܒܒ ܫܪܝܬܐ ܕܫܘܠܝ ܡܢ ܫܬܐܣܬܐ ܝܠܗ. ܐܟܬܐ ܓܘ ܫܢܬܐ ܕ1968 ܗܘܚ ܝܘܢ ܐܗܐ ܩܕ ܚܕ ܟܢܘܫܝܐ ܐܘܡܬܢܝܐ ܥܒܕ ܠܢ ܓܘ ܕܘܢܝܐ ܒܫܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܗܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܝܗܘܐ ܚܕ ܫܘܬܐܣܐ ܕ politics ܝܗܘܐ، politicians، ܝܥܢܝ ܟܠܗ ܗܕܡ̈ܐ ܕܝܗ ܝܗܘܐ ܣܝܥܬܐ ܕܓܘ ܚܕ ܡܣܐ federation ܓܘ ܐܡܪܝܟܐ ܐܝܬ ܗܘܐ ܠܗ ܗܕܡܝܘܬܐ ܓܘܗ. ܝܢ ܐܢܝ ܐܚܪ̈ܢܐ ܓܘ ܪܘܣܝܐ ܐܝܬ ܗܘܐ ܠܗܘܢ ܗܕܡܝܘܬܐ ܕܝܘܟܘܢ، ܐܝܬ ܗܘܐ ܠܗܘܢ ܟܡܐ ܓܢܐ، ܟܡܐ ܡܢ ܡܘܣܟܘ ܐܝܬ ܗܘܐ ܠܗܘܢ، ܡܢ ܬܦܠܝܣ ܐܝܬ ܗܘܐ ܠܗܘܢ، ܡܢ ܓܘܪܓܝܐ ܐܝܬ ܗܘܐ ܠܗܘܢ، ܡܢ ܐܪܡܝܢܝܐ ܐܝܬ ܗܘܐ ܠܗܘܢ ܗܕܡ̈ܐ. ܗܠ ܕܗܘ ܝܘܡܐ ܗܠܒܬ ܐܚܢܢ ܠܐ ܝܘܚ ܡܨܝܐ ܗܘܝ ܗܘܐ ܠܢ ܗܕܡ̈ܐ ܡܢ ܓܘ ܥܝܪܩ، ܣܒܒ ܚܒܛܐ ܘܕܘܪܫܐ ܕܩܕ ܐܝܬ ܗܘܐ ܒܝܠ ܥܝܪܩ، ܒܝܠ ܡܠܟܐ ܕܐܝܪܢ، ܒܝܠ ܐܝܐ ܐܚܢܢ، ܐܝܐ politics ܠܐ ܒܥܝܚ ܗܘܐ ܠܗ ܚܘܛܒܐ ܓܘ ܚܘܝܕܐ ܬܒܝܠܝܐ. ܐܝܢܐ ܐܬܐ ܠܗܘܢ ܠܐܟܐ ܓܘ ܫܢܬܐ ܕ1977 ܝܢ 76، ܫܘܪܐ ܠܗܘܢ ܚܕ ܠܦܐ ܕܡܫܚܛ̈ܐ ܡܢ ܐܝܪܢ، ܡܢ ܥܝܪܩ، ܒܐܬܝܐ ܝܗܘܐ ܠܐܝܪܢ، ܡܢ ܐܝܪܢ، ܝܗܘܐ، ܐܝܪܢ ܠܐ ܝܗܘܐ refugee، ܐܝܢܐ ܟܐ ܗܘܐ ܠܗܘܢ ܩܐ ܚܕ ܡܬܚܐ، ܚܕ ܙܒܢܐ، ܦܝܫܝ ܗܘܘ ܬܡܐ ܠܕܗܝ ܥܕܢܐ ܕܥܝܪܩܝ̈ܐ ܗܙܪ ܗܘܝ ܗܘܘ United Nations ܩܒܠܐ ܗܘܐ ܠܗܘܢ ܐܝܟ refugee، ܫܕܪܐ ܗܘܐ ܠܗܘܢ ܐܝܟܐ ܕܒܥܝ. ܐܬܐ ܠܗܘܢ ܓܘ ܦܠܫܐ ܕܓܘ، ܟܕ ܝܗܘܐ ܗܘܝܐ ܬܡܐ 1963، ܐܢܫ̈ܐ ܕܝܢ ܥܪܩ ܠܗܘܢ ܓܘ ܓܪܒܝܐ، صدام حسين ܓܘ ܕܗܝ ܥܕܢܐ، ܒܬ ܠܐ ܝܗܘܐ ܐܚܟܝ صدام، ܗܝ ܥܕܢܐ صدام معاون ܝܗܘܐ ܕpresident ܕܥܝܪܩ، ܡܢܕܝ، ܫܡܗ، ܐܕܝܐ ܡܘܫܝܘܢ ܐܢܐ ܒܬܚܪܢ ܫܡܗ ܒܬܢܚ. ܐܘܐ ܝܗܘܐ معاون ܕܝܗ، ܐܝܢܐ ܚܕ ܐܢܫܐ ܪܒܐ ܣܟܪܢܐ، ܪܒܐ dictator، ܪܒܐ ܕܠܐ ܪ̈ܚܡܐ. ܐܘܐ هجوم ܥܒܝܕܐ ܗܘܐ ܠشمال ܕعراق، ܥܠ ܟܘܪ̈ܕܝܐ ܟܕ ܝܗܘܐ ܕܪܩܘܒܠ ܗܘܟܡܐ ܦܠܚܐ. ܐܝܕܐ ܟܘܪ̈ܕܝܐ ܟܐ ܒܚܝܐ ܝܢܐ ܓܘ ܕܐܢܝ ܡܬܘ̈ܬܐ، مثلا ܐܗܐ ܡܬܐ ܕܝܢ ܝܠܗ، ܗܝ ܡܬܐ ܕܦܢܘ ܟܘܪ̈ܕܝܐ ܝܠܗ. مثلا ܣܪܣܢܓ ܟܠܗ ܐܪܙܒܢܘ ܟܘܪ̈ܕܝܐ ܝܢܐ. ܐܪܒܝܠ ܟܠܗ ܐܪܙܒܢܘ ܟܘܪ̈ܕܝܐ ܝܢܐ. ܐܝܬܐ ܐܢܫ̈ܐ ܕܝܢ ܚܘ ܠܐ ܡܨܝ ܗܘܐ ܐܢܝ ܕܟܕ ܝܗܘܐ ܪܦܘܝܐ ܒܘܡܒܐ ܝܢ ܪܦܘܝܐ ܗܘܐ ܣܡܐ ܝܢ ܪܦܘܝܐ ܗܘܐ ܚܕ ܡܢܕܝ ܐܚܪܢܐ، ܩܛܠܬܐ ܕܐܢܫ̈ܐ ܕܫܡܢ̈ܐ ܬܡܐ، ܚܘ ܠܐ ܝܗܘܐ ܥܠܝܗܝ ܟܬܝܒܐ ܩܕ ܐܗܐ ܕܐܬܘܪܝܐ ܝܠܗ، ܐܘܐ ܕܟܘܪܕܝܐ ܝܠܗ. ܪܦܘܝܐ ܗܘܐ ܟܠ ܚܕ ܐܢܫܐ ܣܡܐ ܒܐܬܝܐ ܗܘܐ ܓܘ ܢܚܝܪܗ، ܡܝܬܐ ܗܘܐ ܒܪܚܫܐ ܗܘܐ ܬܡܐ. ܩܐ ܒܘܬ ܗܕܐ ܟܘܫܘ ܚܫܠܗ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܡܬܘ̈ܬܐ ܕܝܢ، ܡܢ ܥܦܪܐ ܚܒܝܕܐ ܝܠܗ. ܠܐ ܫܒܝܩ ܠܗܘܢ ܗܝܟ ܡܢܕܝ، ܠܐ ܥܘܡܪ̈ܢܐ، ܠܐ ܒܝܬܘ̈ܬܐ، ܠܐ ܗܝܟ ܡܢܕܝ. ܐܪܥܐ ܚܕ ܓܗܐ ܡܫܝܐ ܠܗܘܢ ܡܢ ܐܝܠܢ̈ܐ ܙܐ، حتى ܐܝܠܢ̈ܐ ܙܐ ܩܝܪܐ ܝܗܘܐ ܟܠܗ ܗܕܟܐ. ܩܕ ܐܚܪܢܐ ܟܘܪ̈ܕܝܐ ܠܐ ܡܨܝ ܗܘܘ ܐܬܝ ܗܘܘ ܥܒܪܝ ܗܘܘ ܬܡܐ. ܐܬܘܪ̈ܝܐ ܕܝܢ ܙܐ ܥܡ ܟܘܪ̈ܕܝܐ ܡܘܕܠ، ܩܐ ܒܘܬ ܗܕܐ ܐܝܡܢ ܗܘܟܡܐ ܕܥܝܪܩ ܩܐ ܕܐܢܝ ܢܦܝܠ ܠܗ ܒܬܪܗ، ܐܢܝ ܚܫܠܗܘܢ ܥܒܪܗܘܢ ܓܘ ܬܘܪܟܝܐ. ܐܬܘܪ̈ܝܐ ܕܝܢ ܐܝܟܐ ܐܬܐ ܠܗܘܢ؟ ܓܘ ܚܕ ܡܕܝܢܬܐ، ܐܘܫܢܘ ܢܓܕܝܫ ܬܢܝ ܝܠܗ، ܓܘ ܐܝܪܢ. ܐܬܐ ܠܗܘܢ ܥܒܪܗܘܢ ܓܘ ܟܘܪܕܣܬܢ ܕܐܝܪܢ ܝܠܗ، ܐܬܐ ܠܗܘܢ ܥܒܪܗܘܢ ܬܡܐ، ܡܢ ܬܡܐ ܐܬܐ ܠܗܘܢ ܠܐܘܪܡܝ، ܡܢ ܐܘܪܡܝ ܐܬܐ ܠܗܘܢ ܠܬܗܪܢ، ܒܙܝܩ ܠܗܘܢ ܓܘ ܡܕܝܢܬ̈ܐ. ܗܠ ܕܗܝ ܥܕܢܐ ܒܣܦܪܐ ܩܕ ܥܪܩܝ̈ܐ ܡܘܓܘ ܗܘܝ ܟܡܝܠܐ ܩܕ ܐܙܠܝ. ܓܘ ܕܗܝ ܥܕܢܐ ܐܡܪܝܟܐ ܝܗܘܐ ܚܕ ܡܢ ܐܬܪ̈ܘܬܐ ܕܩܕ ܝܗܘܐ ܐܢܐ ܒܢܝ̈ ܐܘܡܬܢ ܡܫܚܛ̈ܐ ܒܫܩܠܐ ܝܗܘܐ ܝܘܬܪܢܐ ܡܢ ܩܢܘܢܐ ܕinternational، ܩܕ ܐܢܝ ܫܕܪܝ ܗܘܘ ܠܗܘܢ ܐܝܟܐ، مثلا ܚܫܘܒܐ ܩܐ ܕܝܗ ܡܪܬܢ ܐܝܟ United Nations ܩܘܒܠܘܟ ܝܘܚ ܩܕ ܝܬ refugee. ܣܒܒ ܠܐ ܡܨܝܬ ܕܥܪܬ ܠܕܗܘ ܐܬܪܐ ܒܬ ܩܛܠܝ ܠܘܟ، ܣܒܒ ܠܐ ܡܨܝܬ ܚܝܬ ܬܡܐ، ܡܣܒܘܟ ܠܐ ܡܨܝܬ ܚܡܬ ܠܗ، ܠܫܢܘܟ ܠܐ ܡܨܝܬ ܚܡܬ ܠܗ، ܡܘܕܝ، ܡܘܕܝ. ܐܢܝ ܟܠ ܒܬܢܝ ܗܘܘ okay، ܐܬܢ United Nations ܩܐ ܕܝܘܟ ܐܡܪܐ ܝܠܗ ܐܬܢ ܝܘܬ refugee. ܐܕܝܐ ܐܝܟܐ ܒܥܝܬ ܐܙܠܬ؟ ܠܕܐܡ ܐܬܪܐ. ܒܩܘܪܐ ܗܘܐ، مثلا ܚܕܟܡܐ ܡܢ ܒܪܚܫܐ ܣܘܝܕܢ. ܩܡܘ ܒܪܚܫܐ ܣܘܝܕܢ؟ ܡܐܝ ܐܝܬܠܘܟ ܓܘ ܣܘܝܕܢ؟ ܡܐܝ ܒܬ ܗܝܪܘܟ ܓܘ ܣܘܝܕܢ؟ ܝܢ ܚܕܟܡܐ ܡܢ ܒܘܫ ܙܘܕܐ ܒܐܬܝܐ ܗܘܐ ܓܘ ܐܡܪܝܟܐ، ܒܐܬܝܐ ܗܘܐ ܠܐܟܐ ܓܘ ܫܝܟܓܘ. ܣܒܒ ܒܝܕܥܝܐ ܗܘܐ ܫܝܟܓܘ ܚܕ ܡܕܝܢܬܐ ܣܢܬ ܝܠܗ، ܦܘܠܚܢܐ ܐܝܬܢ، ܓܪܘܒܐ ܠܐܟܐ ܐܝܬܢ ܐܬܘܪ̈ܝܐ ܪܒܐ، ܒܐܠܦ̈ܐ، ܥܣܪ̈ܝܐ ܕܐܠܦ̈ܐ ܐܬܘܪ̈ܝܐ ܓܘ ܫܝܟܓܘ ܐܝܬܢ. ܚܘܒ ܐܢܝ ܒܢܝ̈ ܐܘܡܬܐ ܝܗܘܘ، ܒܬ ܗܝܪܝ ܠܗ. ܐܡܪܝܟܐ ܩܘܒܠܐ ܠܗ، ܐܡܝܪܗ ܪܒܐ ܨܦܝܝ، ܒܫܕܪܚ ܠܘܟܘܢ ܐܝܟܐ ܕܒܥܝܬܘܢ، ܐܝܢܐ ܐܚܟܝ ܒܚܕ ܫܪܛ، ܩܕ ܐܚܬܘܢ ܗܘܝ ܠܘܟܘܢ ܚܕ ܫܘܬܐܣܐ ܩܕ non for profit ܠܐܟܐ ܩܪܝ ܠܗ، ܝܥܢܝ ܚܕ ܫܘܬܐܣܐ ܩܕ ܠܐ ܝܠܗ ܩܐ ܝܘܬܪܢܐ ܦܪܨܘܦܝܐ ܡܦܠܘܚܐ، ܝܠܗ ܩܐ ܝܘܬܪܢܐ ܟܠܢܝܐ ܝܠܗ ܡܦܠܘܚܐ. ܩܐ ܒܘܬ ܗܝ ܐܝܐ tax، ܡܢ tax ܒܕܝ ܝܠܗ، ܝܥܢܝ ܫܢܘܙܝܐ ܝܠܗ، ܠܐ ܝܗܒܝ tax. ܐܢܝ ܐܢܫ̈ܐ ܕܩܕ ܝܗܘܐ ܒܐܬܝܐ ܠܐܟܐ، ܒܐܠܦ̈ܐ ܕܐܠܦ̈ܐ ܐܬܘܪ̈ܝܐ، ܟܠ ܓܪܓ ܐܙܠܝ ܗܘܘ ܠimmigration office، ܬܡܐ ܐܝܬ ܗܘܐ ܘܪܩܐ، ܐܢܝ ܘܪܩܐ ܓܪܓ ܡܠܝ ܗܘܘ ܠܗܘܢ، ܚܪܬܐ ܒܝܗܒܝ ܗܘܘ ܠܗܘܢ ܩܐ ܚܕ ܡܬܚܐ ܕܠܐ ܒܝܕܥܝܐ، ܚܕܟܡܐ ܥܕܢܐ ܗܝܪܝ ܗܘܘ ܠܗܘܢ ܒܝܗܒܠܬܐ ܕܟܪܝܐ ܝܢ ܡܘܕܝ، ܝܢ ܝܠܕ̈ܐ ܡܫܬܘܝܐ ܓܘ ܡܕܪܣܐ، ܝܢ ܡܩܪܘܝܐ ܠܫܢܐ ܕܐܢܓܠܣ ܚܘܪܝ. ܐܢܝ ܚܕܟܡܐ ܡܢܕܝܢ̈ܐ ܗܘܐ ܚܪܓܐ ܢܦܝܠܐ ܗܘܐ ܥܠ ܩܕܠܐ ܕܗܘܟܡܐ. ܗܘܟܡܐ ܩܐ AUA Foundation، ܠܐ AUA Foundation، ܩܐ AUA. ܗܠܐ ܗܝ ܥܕܢܐ AUA Foundation ܠܝܬ ܗܘܐ. ܩܐ AUA ܐܡܝܪܘܢ ܩܕ ܐܚܬܘܢ ܓܪܓ ܚܕ ܫܘܬܐܣܐ ܙܪܙܝܬܘܢ ܩܕ ܠܐ ܗܘܐ non for profit ܗܘܐ، ܝܥܢܝ ܠܐ ܗܘܐ ܠܗ ܝܘܬܪܢܐ ܦܪܨܘܦܝܐ. ܐܢܝ ܚܫ ܠܗܘܢ ܓܘ ܫܢܬܐ ܕ1978 ܙܘܪܙ ܠܗܘܢ ܚܕ ܫܘܬܐܣܐ ܒܫܡܐ ܕAUA Foundation. ܗܪ AUA ܥܠܗ ܡܘܙܝܕ ܠܗܘܢ ܚܕ ܚܒܪܐ ܕfoundation. ܐܗܐ ܗܘܐ ܠܗ non for profit، ܐܕܝܐ ܩܢܘܢ ܕܩܕ ܐܚܢܢ ܦܠܚܐ ܝܢܐ ܓܘ، ܐܢܐ ܗܪ ܓܘܪܒܐ ܕܚܕ ܫܢܬܐ ܩܡ ܐܕܝܐ ܦܠܚܢ ܗܘܐ، ܠܐ، ܚܕ ܫܢܬܐ ܗܝ ܗܘܐ ܠܗ ܩܪܒܘܢܐ ܠܚܕ ܫܢܬܐ. ܒܕܐܢܝ ܩܢܘܢ̈ܐ ܒܓܘܓܐ ܝܘܚ ܐܚܢܢ ܒܕܐܢܝ ܒܚܫܒܐ. ܐܢܝ ܙܐ ܩܘܒܠܐ ܠܗܘܢ ܐܝܐ ܩܕ ܝܠܗ non for profit. ܩܐ ܒܘܬ ܗܕܐ ܐܢܝ ܚܪܓܐ ܕمثلا ܟܠ ܚܕ ܐܢܫܐ ܩܬܗ ܒܪܟܐ ܟܬܒܬܐ ܠܗ ܡܕܥܝܐ ܡܫܟܚܬܐ ܕܒܝܬܐ ܠܗ ܡܕܥܝܐ ܫܘܠܐ ܘܡܩܪܝܬܐ ܕܠܫܢܐ ܕܐܢܓܠܝܣ، ܚܫܒܢܝ ܗܘܐ ܠܗ ܚܕ ܛܝܡܐ، مثلا ܚܫܒܬܐ ܠܝ ܗܘܐ ܩܕ 300 ܕܘܠܪ̈ܐ ܐܚܢܢ ܓܘ ܝܪܚܐ ܒܬ ܝܗܒܚ ܩܐ ܕܐܢܝ ܐܢܫ̈ܐ. ܩܕ ܐܢܝ ܙܘܙ̈ܐ ܕܡܘܓܘܕܝ ܗܘܐ ܟܐ ܝܗܒܝ ܗܘܐ ܠܗܘܢ ܩܐ AUA Foundation، AUA Foundation ܟܐ ܒܣܩܐ ܗܘܐ ܠܗܘܢ ܓܘ ܐܝܕܐ ܕܐܢܝ ܡܫܘܚܬ̈ܐ ܕܩܕ ܝܢܐ ܒܐܬܝܐ. ܩܐ ܒܘܬ ܗܕܐ ܐܝܐ ܚܘܝܕܐ ܬܒܝܠܝܐ، ܫܬܐܣܬܐ ܕܚܘܝܕܐ ܬܒܝܠܝܐ ܗܘܐ ܠܗ ܚܕ ܩܢܛܪܘܢ ܩܐ ܒܢܝ̈ ܐܘܡܬܢ، ܩܕ ܟܠ ܕܝܗܘܐ ܣܢܝܩܐ ܫܘܠܐ ܕimmigration ܐܝܬ ܗܘܐ ܠܗ، ܝܢ ܫܘܠܢ̈ܐ ܐܚܪ̈ܢܐ ܐܝܬ ܗܘܐ ܠܗ، green card ܒܥܝܐ ܗܘܐ ܫܩܠܝ ܗܘܐ ܠܗ، green card ܒܥܝܐ ܗܘܐ ܥܒܕܝ ܗܘܐ ܠܗ citizen، ܟܠ ܡܢܕܝ ܕܝܗܘܐ ܐܢܝ ܓܪܓ ܐܬܝ ܗܘܐ ܠܐܟܐ ܓܘ AUA Foundation. ܐܗܐ ܗܘܐ ܒܢܝܬܐ ܕܫܬܐܣܬܐ ܕAUA Foundation. ܐܕܝܐ AUA Foundation ܚܕ ܚܕܟܡܐ ܫܢ̈ܐ ܗܘܐ ܠܗ ܙܘܙ̈ܐ ܒܐܬܝܐ ܡܢ ܚܘܟܡܐ ܕܐܡܪܝܟܐ ܒܫܡܐ ܕܐܬܘܪ̈ܝܐ، ܩܐ ܐܬܘܪ̈ܝܐ ܡܦܠܘܚܐ. ܐܢܐ ܓܢܝ ܓܘ ܕܦܬܪ̈ܐ ܗܘܝܐ ܝܘܢ، ܓܘ ܕܦܬܪ̈ܐ ܐܢܐ ܚܫܒܘܢܐ ܟܣܠܝ ܗܘܝܐ ܝܠܗ ܩܐ ܚܕ ܡܬܚܐ ܪܒܐ ܟܪܝܐ، ܐܘܦ ܚܕ ܣܢܬܐ ܡܢ ܕܐܢܝ ܙܘܙ̈ܐ ܕܩܕ ܝܢܐ ܚܝܫܐ ܬܡܐ ܚܘܪܝ ܠܐ ܝܢܐ ܚܝܫܐ. ܪܒܐ ܓܢܬ̈ܐ ܕܠܐ ܒܛܥܢܬܐ ܕܥܝܢܐ، ܚܕܟܡܐ ܓܗ̈ܐ ܗܩܘܝܐ ܝܢܐ ܩܕ foundation ܐܬܘܪ̈ܝܐ ܒܡܠܝܘܢ ܕܘܠܪ ܙܘܙ̈ܐ ܐܡܪܝܟܐ ܝܗܒܐ ܠܗ، ܚܝܠܐ ܠܗܘܢ، ܗܝܟ ܡܢܕܝ ܠܐ ܝܗܒܐ ܠܗܘܢ، ܠܐ ܝܠܗ ܗܕܟܐ. ܒܡܠܝܘܢ ܕܘܠܪ ܠܐ ܝܠܗ ܝܗܒܠܬܐ. ܐܝܢܐ ܟܠ ܡܢܕܝ ܕܝܗܘܐ ܦܝܫܢܐ ܚܘܪܓܐ ܩܐ ܕܐܢܝ ܐܢܫ̈ܐ ܩܕ ܚܠܡܬ ܟܐ ܥܒܕܚ ܗܘܐ ܩܬܝܗܝ ܬܡܐ. ܐܢܐ ܓܘ ܫܢܬܐ ܕ85، ܐܝܡܢ ܐܬܐ ܠܝ ܫܘܬܐܣ ܠܝ ܓܘ ܫܝܟܓܘ، ܛܘܥܝ ܠܝ ܒܪܓܢ، ܐܡܝܪܝ ܚܙܢ ܐܘܐ ܚܒܪܝ ܝܗܘܐ، ܚܙܢ ܐܝܟܐ ܝܠܗ، ܐܢܐ ܒܝܕܥܝܐ ܝܘܢ ܩܕ ܗܝ ܥܕܢܐ ܐܚܪܢܐ ܠܐ ܝܗܘܐ senator ܐܘܐ. ܚܕ ܐܢܫܐ ܐܚܪܢܐ ܫܘܦܗ ܗܘܝܐ ܝܗܘܐ. ܐܡܝܪܗܘܢ ܩܬܝ ܡܢ ܚܬܘܢ ܡܘܝܕܠܐ ܝܗܘܐ ܚܕ organization ܐܝܬܠܗܘܢ ܒܫܡܐ ܕAUA Foundation. خلاصة ܚܫ ܠܝ ܡܘܫܟܚ ܠܝ، ܥܒܪܝ ܬܡܐ ܓܘܫܩ ܠܝ ܚܕ ܒܢܝܢܐ ܝܠܗ، ܐܗܐ ܒܢܝܢܐ ܐܝܬ ܐܚܘܢܐ ܕܓܢܝ ܝܗܘܐ، ܐܚܘܢܐ ܕܗܠܢ ܝܗܘܐ. ܐܘܢ ܡܢ ܕܐܢܝ ܟܡܐ ܚܝܘܐ ܪܢܓܐ ܕܐܘܬܓ̈ܐ، ܒܬܘ̈ܬܐ، ܫܘܠܐ ܗܕܟܐ، ܟܡܐ ܦܠܚ ܠܗ ܚܕܟܡܐ ܐܢܫ̈ܐ ܚܘܬ ܐܝܕܗ ܦܪܝܫܐܝܬ ܓܘ ܕܗܝ ܥܕܢܐ ܕܟܕ ܝܗܘܐ recession، ܓܘ 1930، 33 ܡܘܕܝ ܗܕܟܐ. ܐܝܬܐ ܐܚܪܢܐ ܬܡܐ ܚܕ ܒܢܝܢܐ ܪܒܐ ܝܪܝܟܐ ܗܘܐ، ܓܘ ܫܘܪܝܐ ܐܝܬ ܗܘܐ ܠܗܘܢ ܚܕ، ܐܝܟ ܬܢܐ ܚܕ ܕܘܟܢܐ، ܚܕ ܐܢܫܐ ܟܐ ܙܒܢ ܗܘܐ ܡܢܕܝܢ̈ܐ ܕܟܝܟ̈ܐ، ܟܘܬܩܬܐ ܕܟܝܟ̈ܐ ܝܠܗ ܡܘܕܝܐ ܗܕܟܐ ܡܢܕܝܢ̈ܐ، ܟܠ ܡܢܕܝ ܕܟܕ ܝܗܘܐ ܩܐ ܟܝܟ̈ܐ ܠܚܝܡܐ. ܐܬܝܬܐ ܗܘܐ ܐܝܐ ܒܟܬܐ، ܐܝܟ ܕܐܡܝܪܝ ܚܕܐ ܒܟܬܐ ܪܒܐ ܡܪܕܒܠܬܐ، ܐܝܢܐ ܗܪ ܒܗܝ ܥܕܢܐ ܪܒܐ ܐܘܡܬܢܝܬܐ. ܐܬܝܬܐ ܗܘܐ ܐܗܐ ܒܢܝܢܐ، ܐܚܘܢܗ ܡܝܬܐ ܗܘܐ، ܗܘ ܡܢܕܝ ܬܡܐ، ܒܫܡܢ ܓܘ ܢܡܪܘܕ ܝܗܘܐ ܫܡܗ. ܐܘܢ ܡܝܬܐ ܗܘܐ، ܐܝܢܐ ܓܘ ܕܗܝ hall ܓܘܪܬܐ ܒܪܝܐ، ܐܘܬܓ ܟܠܗ ܡܠܝܬܐ ܗܘܐ ܡܢ ܟܘܬܩ̈ܐ، ܪܢܓ̈ܐ، ܒܕܪ̈ܐ، ܠܐ ܡܘܕܝ، ܟܠ ܡܢܕܝ ܕܟܕ ܝܢܐ ܐܚܪܢܐ ܐܢܝ ܕܟܕ ܝܢܐ ܡܚܘܪܐ ܓܘ ܕܐܢܝ ܓܘܗ. ܚܕ ܕܘܟܐ ܥܡܒܪ ܝܗܘܐ، ܐܣܠܢ ܐܢܫܐ ܓܢܓܙ ܗܘܐ ܘܥܒܪ ܗܘܐ ܓܘܗ. ܚܪܬܐ، ܥܠ ܕܐܗܐ ܦܬܐ ܐܚܪܬܐ، ܩܐ ܕܗܘ ܐܢܫ̈ܐ ܕܟܕ ܝܗܘܘ ܙܒܘܢ̈ܐ، ܝܥܢܝ ܕܪܡܢܢ̈ܐ ܟܟ̈ܐ ܫܘܠܐ، ܗܘܐ ܠܗܘܢ ܣܢܝܩܐ ܥܠܗ، ܐܡܝܪܗܘܢ ܩܕ ܠܐ ܝܠܗ ܠܙܡ ܐܘܐ ܗܘܐ ܟܪܝܐ ܝܗܒܠ ܩܐ ܕܝܢ، ܦܘܠܛ ܠܗܘܢ ܩܬܗ، ܐܝܘܐ ܚܕ ܐܘܬܚ ܙܝܕ ܠܗ ܥܠܗ. ܓܘ ܕܗܝ ܥܕܢܐ ܐܢܐ ܟܕ ܐܬܐ ܠܝ ܚܙܝܐ ܠܝ، ܗܠܢ ܝܗܘܐ ܬܓܒܪܢܬܐ، ܓܢܝ ܝܗܘܐ ܚܠܦ ܬܓܒܪܢܐ، ܡܢ ܒܬܪ ܗܕܐ ܐܝܬ ܗܘܐ ܠܗ ܚܕ board، ܩܕ ܐܝ board ܚܕܟܡܐ ܓܗ̈ܐ ܟܐ ܕܒܚܝ ܗܘܘ ܡܢ ܣܥܬ̈ܐ ܟܐ ܐܬܝ ܗܘܘ ܬܡܐ ܠܗܝܘܪܐ ܩܐ refugee. ܐܝܢܐ ܪܘܫܡܐܝܬ ܦܠܚܐ ܕܝܗ ܚܕܐ ܐܡܪܝܟܝܬܐ secretary ܐܝܬ ܗܘܐ ܠܗܘܢ. ܡܢ ܒܬܪ ܗܕܐ ܐܝܬ ܗܘܐ ܠܗܘܢ ܚܕ ܐܢܫܐ ܪܒܐ ܡܝܘܩܪܐ ܠܐܟܐ ܓܘ ܐܡܪܝܟܐ، ܟܡܐ ܓܗ̈ܐ ܗܘܝܐ ܝܗܘܐ ܬܓܒܪܢܐ ܕfederation، ܐܘܢ ܝܗܘܐ ܫܡܗ ܡܠܟܘܡ ܟܪܡ، ܐܘܢ ܝܗܘܐ ܐܝܟ ܬܢܚ ܫܘܠܢܐ ܕoffice ܒܘܫ ܙܘܕܐ ܓܘ ܕܝܘܚ ܬܓܒܪܢܐ ܝܗܘܐ، ܐܝܢܐ ܐܘܢ part time ܝܗܘܐ. ܚܪܬܐ ܐܝܬ ܗܘܐ ܠܗܘܢ ܚܕ ܐܢܫܐ ܢܛܪ ܚܫܒܘܢܐ، ܩܕ ܐܘܦ ܗܘ part time ܝܗܘܐ. ܓܢ ܬܦܝܩ ܠܝ ܒܝܗ، ܐܡܝܪܗ ܩܕ ܡܘ ܥܒܕܬܘܢ ܠܐܟܐ؟ ܬܘܕܝ ܠܝ ܩܕ ܗܕܟܐ ܡܢܕܝܢ̈ܐ ܒܥܒܕܐ ܝܘܚ. ܐܡܝܪܗ homework ܗܡ ܠܐ ܝܘܬ ܒܐܬܝܐ ܡܢܝ ܦܠܚܬ ܠܐܟܐ. ܗܘ، ܒܘܩܪܐ ܨܦܝܝ ܝܗܘܐ. ܐܢܐ ܬܙܐ ܐܬܝܢ ܗܘܐ ܠܐܡܪܝܟܐ، ܗܠܐ citizens ܠܐ ܝܘܢ ܗܘܐ، ܓܪܓ ܗܘܢ ܗܘܐ ܡܢ ܒܬܪ ܗܕܐ citizen، ܩܕ ܛܥܘܢ ܗܘܐ ܒܬܪ ܚܕ ܫܘܠܐ. ܩܐ ܛܘܦܣܐ ܬܢܚ، ܐܢܐ ܓܘ ܐܝܪܢ، ܗܘ ܦܘܠܚܢܐ ܟܠܢܝܐ ܕܩܕ ܝܘܢ ܗܘܐ ܥܒܝܕܗ ܩܕ ܒܘܡܫܘܕܝ ܗܘܐ ܠܐܟܐ ܝܘܬܪܢܐ ܫܩܠܢ ܗܘܐ ܡܢܗ ܓܘ ܐܡܪܝܟܐ، ܝܗܘܐ ܪܒܝܘܬܐ. ܐܢܐ ܬܓܒܪܢܐ ܕܡܕܪܣܐ ܝܘܢ ܗܘܐ، ܝܗܘܐ ܗܘܝܐ ܪܒܝ، ܝܗܘܐ ܡܘܩܪܝܐ ܠܫܢܐ، ܐܬܐ ܠܝ ܠܐܟܐ، ܚܫ ܠܝ apply ܥܒܕ ܠܝ ܩܐ Board of Education، ܩܕ ܒܥܝܢ ܐܢܐ ܗܘܢ ܚܕ ܪܒܝ. ܩܐ ܕܝܝ ܐܡܝܪܗܘܢ ܩܕ ܐܚܬܘܢ ܓܪܓ ܐܬܝܬ ܚܕ ܦܠܢ ܝܘܡܐ interview ܒܥܒܕܚ ܡܢܘܟ. ܐܡܝܪܝ ܪܒܐ ܨܦܝܝ. ܩܡ ܠܝ ܚܫ ܠܝ ܓܘ downtown، ܐܗܐ ܚܕܟܐ ܦܪܨܘܦܝܬܐ ܝܠܗ ܐܝܢܐ ܓܘ ܚܝܘܬܝ ܟܪܒܘ ܐܬܝܬܐ ܝܠܗ ܩܐ ܒܘܬ ܗܕܐ ܐܢܐ ܡܓܒܘܪ ܝܘܢ ܬܢܢ ܐܗܐ. ܚܫ ܠܝ، ܥܒܪܝ ܓܘ ܐܘܬܚ، ܬܪܝ ܒܟܬܬ̈ܐ ܝܬܝܒܐ، ܚܕ ܐܘܪܙܐ ܝܬܝܒܐ ܚܕ ܕܘܟܐ ܐܚܪܬܐ، ܘܐܘܪܙܐ ܠܐ ܝܗܘܐ ܒܕܡܝܐ ܠܐܡܪܝܟܝܐ. ܚܪܬܐ ܝܕܥ ܠܝ ܩܕ ܐܘܐ ܝܠܗ ܚܕ ܐܬܘܪܝܐ ܕܝܢ، ܚܕ ܐܬܘܪܝܐ ܩܕ ܟܐ ܡܩܪܝ ܗܘܐ ܠܐܟܐ ܓܘ Northeastern University. ܝܥܢܝ ܫܘܪܐ ܠܗܘܢ ܒܩܘܪܐ ܡܢܝ ܚܕܟܡܐ ܡܢܕܝܢ̈ܐ، ܒܚܫܒܐ ܩܕ ܐܘܢ ܒܘܩܪܗܘܢ ܐܡܝܪܗܘܢ ܩܕ ܐܬܢ ܒܘܬ ܚܕܟܡܐ ܒܘܩܪ̈ܐ ܡܢܗ ܚܙܚ. ܥܒܝܕ ܠܝ ܚܪܬܐ ܒܬܪ ܕܦܪܩ ܠܢ، ܐܡܝܪܗ ܩܬܝ، ܡܢܕܝ ܗܝ ܒܟܬܐ ܩܕ ܐܘܢ ܬܘܢܝܐ، ܐܡܝܪܗ دكتور، ܐܝ دكتور ܫܩܪܝ ܗܘܐ ܠܗ ܐܚܪܢܐ، ܗܪ ܐܕܝܐ ܙܐ ܝܠܗ دكتور، ܒܣ professor ܝܗܘܐ. ܐܡܝܪܗ ܕܐܟܝ ܝܗܘܐ ܗܘܡܪ ܠܫܢܗ ܕܐܟܝ. ܚܘܒ، ܐܢܐ ܡܘܕܒܩܐ ܡܢ ܕܗܘ ܐܢܫܐ، ܫܡܝܐ ܠܐܪܥܐ ܬܦܘܬ ܐܝܬ ܗܘܐ ܠܝ ܝܘܠܦܢܐ ܕܝܝ ܡܢ ܝܘܠܦܢܐ ܕܐܘܢ. ܐܘܢ ܝܘܠܦܢܐ ܕܘܙ ܝܠܗ ܐܟܕܝܡܝܐ ܝܗܘܐ. ܐܝܢܐ ܠܐ ܝܕܥ ܗܘܐ ܠܫܢܐ ܐܝܟ ܕܐܢܐ ܒܝܕܥܝܐ ܝܘܢ. ܩܐ ܒܘܬ ܗܕܐ ܡܢ ܓܒܐ ܕܐܘܢ interview ܥܒܕ ܗܘܐ ܡܢܝ، ܩܐ ܕܝܝ ܓܙܡܐ ܝܬܝܒܐ ܩܕ ܐܘܢ interview ܥܒܕܢ ܗܘܐ. ܐܡܝܪܗ well، ܠܐ، ܚܪܒܐ ܠܐ ܝܗܘܐ، ܨܦܝܝ ܗܘܐ ܠܡܕܐ. ܐܢܐ ܚܕ ܒܚܕ ܓܘ ܫܟܠܝ ܐܝܒܘ، ܐܗܐ ܡܘ ܝܠܗ؟ ܟܡ ܠܝ ܠܐܟܠܝ، ܩܐ ܕܗܝ ܒܟܬܐ ܐܡܝܪܝ ܒܣܡܐ ܠܟܝ ܗܘ file ܕܟܬܒ ܠܝ ܝܗܒ ܠܝ ܩܐ ܕܝܗ ܚܠܩܬܝ، ܝܗܒ ܠܗ ܩܬܝ، ܐܡܝܪܝ ܗܘܝܬܘܢ ܒܣܝܡܐ، ܐܢܐ ܠܐ ܒܥܝܢ ܐܗܐ ܫܘܠܘܟܘܢ. ܘܦܠܛ ܠܝ. ܩܐ ܒܘܬ ܗܕܐ ܐܣܘܪܝ ܡܢ ܦܘܠܚܢܐ ܙܐ ܚܫ ܠܗ ܓܪܓ ܐܙܠܢ ܡܣܠܐ ܚܕ ܕܘܟܐ ܐܚܪܬܐ، ܐܙܠܢ ܓܘ ܚܕ ܕܘܟܢܐ ܓܘ ܚܕ ܡܢܕܝ، ܚܕ ܫܘܠܐ ܥܒܕܢ ܗܘܐ، ܦܠܚܢ ܗܘܐ. ܐܝܬ ܐܢܐ ܛܒܘܝܐ ܝܘܢ ܗܘܐ، ܐܚܪܢܐ ܛܒܘܝܐ ܝܘܢ ܗܘܐ، ܚܙܢ ܐܝܟܐ ܟܐ ܡܨܢ ܐܙܠܢ. ܚܕ ܒܚܕ ܓܢܝ ܐܡܝܪܗ ܩܕ ܬܐ ܦܠܘܚ ܠܗ ܚܕ ܟܣܐ، ܬܐ ܦܠܚܚ ܡܘܕܝ. ܐܡܝܪܝ ܪܒܐ ܨܦܝܝ ܓܢܝ. ܐܢܐ ܒܬ ܐܬܢ ܠܐܟܐ ܒܚܕ ܫܪܛ. ܐܡܝܪܝ ܐܝ ܩܕܡܝܬܐ ܩܢܘܢ ܘܚܠܘܢ ܩܬܝ ܩܕ ܩܪܢ ܠܗܘܢ. ܚܙܢ ܐܢܐ ܐܝܟܐ ܥܒܪܐ ܝܘܢ، ܡܘ ܝܢܐ ܩܢܘܢ. ܫܩܝܠܐ ܠܝ ܩܢܘܢ ܩܪܝܐ ܠܝ ܓܘܫܩ ܠܝ ܐܝܟ ܩܢܘܢ ܟܠ ܫܘܬܐܣ̈ܐ ܐܚܪ̈ܢܐ. ܛܒܬܐ ܦܘܬ. ܐܚܢܢ ܐܗܐ ܫܘܬܐܣܐ ܙܪܘܙ ܝܘܚ ܩܕ ܐܬܘܪ̈ܝܐ ܠܫܢܐ ܠܐ ܬܠܩ، ܩܕ ܠܐ ܡܘܕܝܐ، ܝܠܦܝ ܚܝܘܬܐ ܕܐܡܪܝܟܝ̈ܐ، ܚܪܬܐ assimilate ܗܘܝ ܝܢ ܦܫܪܝ ܓܘ ܐܡܪܝܟܝ̈ܐ، ܠܐ ܡܘܕܝܐ ܡܘܕܝ، ܡܘܕܝ، ܡܢ ܕܐܢܝ ܗܡܙܡܢ̈ܐ. ܐܡܝܪܝ ܓܢܝ، ܐܗܐ ܕܘܙ ܕܪܩܘܒܠ ܬܚܡܢܬܐ ܕܝܝ ܝܠܗ. ܐܚܬܘܢ ܐܗܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܡܘܬܒܬܘܢ ܬܡܐ، ܟܣ ܓܢܘܟܘܢ ܚܫܝܒܬܘܢ ܚܕ preamble ܟܐ ܩܪܝ ܠܗ ܐܝܐ، ܝܥܢܝ ܓܘ ܫܘܪܝܐ، ܚܒܪܐ ܕܫܪܝܬܐ، ܚܒܪܐ ܕܦܬܚܬܐ، ܒܕܝ. ܐܝܐ ܟܠ ܫܘܬܐܣ̈ܐ ܡܘܬܒܢ ܐܘܐ ܡܢܕܝ. ܗܝܟ ܚܕ ܡܢܝܗܝ ܠܝܬ ܩܕ ܐܘܐ ܠܐ ܗܘܝ ܠܗܘܢ، ܐܝܬ ܠܗܘܢ ܟܠ ܚܘܝܕܢ̈ܐ. ܒܣ ܐܢܬ ܡܢ ܕܐܢܝ ܐܚܪ̈ܢܐ ܡܘ ܬܦܘܬ ܐܝܬ ܠܘܟ؟ ܚܪܬܐ ܡܢ ܒܬܪ ܗܕܟ ܩܕ ܡܘܕܝ ܐܚܢܢ ܠܐܟܐ ܦܠܚܚ ܩܕ ܐܬܘܪ̈ܝܐ assimilate ܗܘܝ، ܝܥܢܝ ܗܘܝ ܐܡܪܝܟܝ̈ܐ، ܡܢܫܝ ܠܗ ܒܒܝܗܝ ܝܡܝܗܝ، ܡܢܫܝ ܠܫܢܝܗܝ، ܡܢܫܝ ܟܠ ܚܕ ܡܢܕܝ. ܐܗܐ ܠܐ ܝܠܗ ܗܘ ܢܝܫܐ ܕܝܢ، ܐܚܢܢ ܢܝܫܢ ܝܠܗ ܐܗܐ ܐܝܬܘܬܐ ܕܝܢ، ܐܗܐ ܚܝܘܬܐ ܕܝܢ، ܗܝܡܢܘܬܐ ܕܝܢ، ܠܫܢܐ ܕܝܢ، ܣܒܒ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܓܘ ܕܐܗܐ ܕܘܢܝܐ، ܓܘ ܒܝܬ ܠܚܡ ܗܘܐ ܠܗ، ܓܘ ܓܠܝܠܐ ܚܕܪܗ، ܘܐܘܢ ܚܝܐ ܠܗ ܐܝܟ ܚܕ ܓܠܝܠܝܐ، ܩܕ ܡܘܕܝ؟ ܩܕ ܠܫܢܐ ܐܬܘܪܝܐ ܗܡܙܘܡܐ ܗܘܐ، ܠܫܢܐ ܐܪܡܝܐ، ܐܢܝ ܐܡܪܝܟܝ̈ܐ ܒܩܪܝܐ ܝܢܐ ܐܪܡܝܐ، ܐܝܢܐ ܐܪܡܝܐ ܠܝܬ ܠܢ ܚܕ ܐܚܟܝ ܚܕ ܡܢܕܝ، ܐܝܐ ܚܕ ܕܘܪܫܐ ܝܠܗ ܩܕ ܐܢܐ ܚܕ ܝܘܡܐ ܓܪܓ ܚܕ lecture ܒܘܬ ܕܝܗ ܝܗܒܢ ܠܐܟܐ. ܐܝܢܐ ܐܗܐ، ܐܚܢܢ ܒܥܝܐ ܝܘܚ ܐܘܐ ܡܢܕܝ ܠܐ ܐܡܪܝ ܙܐ ܬܢܘ ܚܕ ܡܢܕܝ. ܒܝܕܥܝܐ ܕܐܝܬܘܬܐ ܕܐܬܘܪ̈ܝܐ ܥܠ ܡܘ ܒܢܝܬܐ ܝܠܗ، ܥܠ ܡܘ ܬܠܝܬܐ ܝܠܗ. ܐܡܝܪܗ ܠܐ، ܚܕܟܐ ܠܐ ܝܘܢ ܦܪܡܘܝܘܟ. ܐܡܝܪܝ ܪܒܐ ܓܘܕܢܐ ܦܫܝܛܬܐ ܩܐ ܕܝܘܟ. ܬܪܝ ܓܕܠ̈ܐ ܡܢ ܓܘ ܫܡܝܐ ܨܠܝܐ ܝܢܐ، ܐܢܝ ܬܠܝܐ ܝܢܐ، ܡܠܬ ܕܝܢ ܬܠܝܬܐ ܝܠܗ ܚܕ ܒܕܐܗܐ ܓܕܠܐ، ܚܕ ܒܕܐܗܐ ܓܕܠܐ. ܐܢܝ ܓܕܠ̈ܐ ܡܘ ܝܢܐ؟ ܚܕ ܐܝܬܘܬܘܟ ܐܬܘܪܝܬܐ، ܝܥܢܝ ܗܝܝܘܬܘܟ ܐܬܘܪܝܬܐ، ܚܕܟܐ ܝܠܗ ܠܫܢܘܟ، ܩܕ ܝܠܗ ܡܪܢ ܝܫܘܥ ܡܫܝܚܐ ܗܘܡܙܡܐ ܒܝܗ، ܒܐܘܪܚܐ ܕܠܫܢܐ ܕܝܢ ܐܚܢܢ ܩܘܒܠܐ ܝܘܚ ܗܘܝܐ ܝܘܚ ܟܪ̈ܣܛܝܢܐ. Okay؟ ܗܕܝܐ ܐܢܝ ܬܪܝ ܓܕܠ̈ܐ ܢܙܘܟ، ܐܚܢܢ ܬܠܝܐ ܝܘܚ ܒܝܗ. ܐܢ ܟܠ ܚܕ ܡܢܝܗܝ ܗܬ ܡܩܪܛܬ ܠܗ، ܐܚܟܝ ܠܐ ܡܨܝ ܟܠܬ ܬܡܐ. ܒܬ ܢܦܠܬ. ܡܠܬ ܦܪܦܣܐ. ܩܐ ܒܘܬ ܗܕܟ ܐܚܢܢ ܟܠܗ ܐܢܝ ܬܪܝ ܓܕܠ̈ܐ ܝܢܐ، ܐܚܟܝ ܓܪܓ ܐܢܝ ܩܘܝܐ ܒܝܕܢ ܚܕ ܡܚܠ. ܗܕܝܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ، ܗܘܝܬܘܢ ܒܣܝܡ̈ܐ ܐܚܬܘܢ، ܚܘܡܝܘܬܘܢ، ܓܘܪܙܘܬܘܢ، ܒܢܝܘܬܘܢ، ܗܠ ܐܕܝܘܡ ܗܠܢ ܙܐ ܗܝ ܥܕܢܐ ܗܘ ܒܢܝܢܐ ܕܐܚܘܢܘ ܙܒܝܢܬܘܢ ܝܗܒܠܬܘܢ ܩܐ ܐܝ foundation، ܝܢ ܠܐ ܡܦܠܚܝ ܗܘܘ ܠܗ، ܣܒܒ ܐܝܟ ܕܐܡܝܪܝ ܩܐ ܕܝܗ ܚܕ hall ܪܒܐ ܓܘܪܐ ܐܝܬ ܗܘܐ ܠܢ ܬܡܐ، ܠܒܕܪ ܩܕ ܝܗܘܐ ܐܚܟܝ ܡܠܝܐ ܒܕܪ، ܪܢܓܝ، ܠܐ ܡܘܕܝ ܡܘܕܝ. ܐܡܝܪܝ ܐܗܐ ܒܛܠܬܐ ܕܚܝܘܬܐ ܕܚܕ ܡܠܬ ܝܠܗ. ܓܢ، ܐܢܬ ܓܪܓ ܠܐ ܥܒܕܬ ܠܗ ܗܕܟܐ، ܐܢܬ ܚܕ senator ܝܘܬ، ܐܢܬ ܚܕ ܬܓܒܪܢܐ ܕܡܠܬ ܕܓܘ ܫܝܟܓܘ ܐܡܪܝܟܝܐ ܝܘܬ، ܓܪܓ ܗܘܝ ܠܘܟ ܚܕ، ܐܚܢܢ ܚܕ ܡܢܕܝ ܟܐ ܡܦܠܚܚ vision، ܝܥܢܝ ܚܕ ܚܙܘܐ، ܚܙܝܬܐ ܓܪܓ ܗܘܝ ܠܘܟ. ܐܕܝܘܡ ܐܢܬ ܐܝܟܐ ܟܠܝܬ، ܡܘ ܐܝܬܠܘܟ؟ ܡܘܕܝ ܝܢܐ ܒܨܘܪ̈ܝܬܘܟ؟ ܡܘ ܒܬ ܥܒܕܬ ܩܕ ܐܢܐ ܒܨܘܪ̈ܝܬܐ ܡܠܬ ܠܗܘܢ؟ ܐܗܐ vision ܩܐ ܕܝܝ ܬܢܝ ܠܗ. Vision ܕܝܘܟ ܡܘ ܒܚܙܝܐ ܝܘܬ؟ ܢܝܫܘܟ ܡܘ ܝܠܗ؟ ܢܝܫܘܟ ܝܠܗ ܐܚܟܝ ܩܐ ܐܢܐ ܡܘܫܚܬܐ ܕܐܬܐ ܠܗܘܢ ܠܐܟܐ، ܒܪܟܐ ܡܪܟܐ ܙܠܙܠ ܪܒܐ ܨܦܝܝ. ܟܘܬ ܚܕ ܡܢܝܗܝ، ܟܘܬ ܚܕ ܫܩܝܠ ܠܗ green card، ܚܫ ܠܗ ܗܘܐ ܠܗ ܚܕ ܐܡܪܝܟܝܐ، ܐܚܪܢܐ ܠܝܬ ܠܗ ܫܘܠܐ ܡܢܘܟ، ܦܪܩ ܠܗ ܡܢܘܟ. ܚܕ ܐܝܐ ܝܠܗ، ܝܢ ܒܬ ܚܕ ܐܬܘܪܝܐ ܒܥܝܐ ܕܚܡܬ ܠܗ، ܩܕ ܒܚܕ ܫܟܠܐ، ܩܐ ܟܡܐ ܕܐܝܬ ܠܗ ܚܝ̈ܐ ܠܐܟܐ، ܚܝܐ ܠܗܘܢ ܡܢܘܟ ܡܘܕܠܐ، ܩܐ ܫܬܐܣܬܐ ܕܐܘܡܬܢ، ܩܐ ܫܬܐܣܬܐ ܕܗܩܘܝܬ̈ܐ ܕܐܘܡܬܢ. ܐܡܝܪܝ ܐܗܐ vision ܐܚܢܢ ܠܝܬܠܘܟܘܢ، vision ܠܝܬܠܘܟܘܢ ܓܘ ܫܬܐܣܬܐ ܕܗܩܘܝܬ̈ܐ ܕܗܘܝܠܗ، ܠܐ ܝܘܢ ܒܚܙܝܐ vision. ܐܡܝܪܗ ܗܘܡܪ، ܐܢܐ ܗܡܙܡܢ̈ܐ ܕܝܬ ܗܡܙܘܡܐ ܩܐ ܕܝܝ ܪܒܐ ܝܩܘܪܐ ܝܢܐ. ܐܡܝܪܗ ܟܡܐ ܡܨܝܬ ܡܚܫܚܬ ܚܕ ܡܢܕܝ، ܡܘ ܝܠܗ ܡܥܢܝܘܟ ܡܢ vision، ܡܘ ܓܪܓ ܥܒܕܚ؟ ܐܡܝܪܝ ܗܐ ܓܢ، ܐܘܐ ܡܢܕܝ ܪܒܐ ܗܣܢܝ. ܚܫ ܠܝ ܩܐ ܚܕ ܫܒܬܐ، ܦܠܚ ܠܝ ܥܠܘܗ، ܚܕܟܡܐ ܡܚܫܚܝܬ̈ܐ ܝܗܒ ܠܝ ܩܬܘ. ܐܢܐ ܡܚܫܚܝܬ̈ܐ ܝܗܒ ܠܝ، ܐܡܝܪܗ ܐܗܐ ܫܬܐܣܬܐ ܕܗܩܘܝܬ̈ܐ ܬܒܝܠܝܐ، ܐܕܝܘܡ ܩܐ ܡܘܫܚܬܐ ܦܠܚܐ ܝܘܚ. ܐܝܢܐ ܩܘܕܡܐ ܓܪܓ ܦܠܚܚ ܥܠ vision. ܩܕ ܡܘ ܥܒܕܚ ܫܬܐܣܬܐ، ܡܘ ܒܬ ܥܒܕܚ ܩܐ ܕܐܗܐ ܡܠܬ. ܐܕܝܐ ܫܘ ܩܕ ܛܘܦܣܐ ܬܢܚ، ܐܢܐ ܓܘ vision ܕܝܢ ܡܘܬܒܢ ܗܘܐ ܐܕܝܐ ܩܕ ܐܚܢܢ ܓܘ ܚܘܝܕܐ ܬܒܝܠܝܐ ܐܝܟ ܕܗܘܡܙܡ ܡܢ ܩܕܡ ܥܕܢܐ، ܐܪܒܥܐ ܣܬܘܢ̈ܐ ܐܝܬܠܢ. ܐܪܒܥܐ ܡܝܙ̈ܐ ܕܐܝܬܘܬܐ ܕܐܬܘܪ̈ܝܐ ܬܒܝܠ ܥܠ ܐܪܒܥܐ ܐܩܠ̈ܐ. ܚܕ ܕܐܢܐ ܡܢ ܕܐܢܝ ܐܢ ܫܩܠܬ ܠܗ ܡܢ ܚܘܬܗ، ܢܦܠ ܡܝܙ. ܩܐ ܒܘܬ ܗܕܐ ܐܚܢܢ ܡܘ ܒܥܝܐ ܝܘܚ؟ Politics ܡܘ ܒܐܡܪܐ ܝܠܗ؟ ܚܕ ܡܠܬ ܐܝܟ ܕܝܢ. ܘܡܢܕܝ ܩܕܡܝܐ ܐܗܐ ܝܠܗ ܩܕ ܐܚܢܢ ܝܘܚ ܡܠܬ ܝܢ ܠܐ ܝܘܚ ܡܠܬ. ܐܝܐ ܚܕ. ܐܝܐ ܓܘ United Nations ܩܕ ܐܚܢܢ ܚܝܫ ܗܘܐ apply ܥܒܕܚ ܗܘܐ ܩܐ NGO، ܗܪ exactly ܐܘܐ ܒܘܩܪܐ ܩܐ ܝܘܡܐ ܕܦܟܣܬܢ، ܟܡ ܠܗ ܒܘܩܪܐ ܡܢܢ ܩܕ ܐܚܬܘܢ ܝܬܘܢ ܡܠܬ ܝܢ ܝܬܘܢ ܥܠܡܐ. ܣܒܒ ܓܘ ܚܕ ܕܘܟܐ ܒܬ ܟܬܒܬܘܢ ܡܠܬ ܝܘܚ، ܓܘ ܚܕ ܕܘܟܐ ܒܬ ܟܬܒܬܘܢ. ܐܢܐ ܩܐ ܐܦܪܝܡ ܪܝܣ ܬܓܒܪܢܐ ܕܚܘܝܕܐ ܬܒܝܠܝܐ ܝܗܘܐ ܓܘ ܕܗܝ ܥܕܢܐ، ܐܝܡܢ ܝܘܚ ܬܚܠܘܦܐ ܕܝܗ، ܐܡܝܪܝ ܐܦܪܝܡ ܗܪ ܐܕܝܐ، ܐܡܝܪܝ ܟܠ ܒܪܟܐ ܡܬܝ ܠܗܘܢ ܠܐܪܥܐ، ܛܠܘܒ إجازة، ܬܢܝ ܩܕ ܐܚܢܢ ܥܕܢܐ ܒܥܝܐ ܝܘܚ ܩܕ ܓܒܚ ܠܘܟ. ܐܘ ܙܐ ܡܣܟܢܐ ܠܐ ܝܕܥ ܠܗ ܐܢܐ ܡܘ ܡܚܫܘܚܐ ܝܘܢ، ܐܝܢܐ ܐܚܪܢܐ ܣܒܒ ܬܘܢܝܐ ܝܗܘܐ ܩܘܒܠܐ ܠܗ، ܐܝܕܗ ܡܘܪܡܐ ܠܗ ܐܡܝܪܗ ܩܕ ܓܒܒܬܐ ܕܕܐܗܐ ܡܝܩܪܐ، ܐܚܢܢ ܓܪܓ table ܥܒܕܚ ܠܗ ܐܗܐ ܩܨܬ، ܐܠܐ ܚܕ ܝܠܗ table ܒܬ ܝܘܢ ܡܬܝܬܘ ܥܠ ܡܝܙ، ܠܚܕ ܡܪܙܐ. ܐܝܢܐ ܠܐ ܝܠܗ ܒܚܬܡܐ. ܦܬܝܚܬܐ ܝܠܗ، ܐܗܐ file ܦܬܝܚܐ ܝܠܗ، ܐܝܢܐ ܟܠ ܥܕܢܐ ܕܠܙܡ ܗܘܝܐ ܐܚܢܢ ܒܬ ܐܙܠܚ ܒܬܪ. 5 دقيقة ܡܝܩܪܐ ܗܘܡܪ. Okay. ܐܡܝܪܗ ܗܕܝܐ ܐܢܝ، ܒܣ ܓܘ vision ܕܝܢ ܩܕܡܝܬܐ ܓܪܓ ܩܛܥܬܐ ܥܒܕܚ ܐܚܢܢ ܝܘܚ ܚܕ ܐܘܡܬܐ، ܝܘܚ ܚܕ ܡܠܬ، ܝܢ ܝܘܚ ܚܕ ܥܠܡܐ. ܡܠܬ ܐܝܬܠܗ ܚܕܟܡܐ ܬܘܚܡܐ ܓܘ، ܦܬܘܚܘܢ ܠܗ encyclopedia، ܦܬܘܚܘܢ ܠܗ ܟܠ ܕܘܟܐ، ܚܙܝܡܘܢ ܠܗ nation، ܒܣ nation ܡܘ ܒܐܡܪܐ ܝܢܐ. Nation ܓܪܓ ܗܘܐ ܠܗ ܐܬܪܐ ܓܢܗ، ܓܪܓ ܚܟܡܐ ܥܠ ܐܘܦܪܐ ܓܢܗ، ܓܪܓ ܗܘܐ ܠܗ ܙܘܙ̈ܐ ܩܐ ܡܚܕܪܬܐ ܕܝܗ، ܓܪܓ ܗܘܐ ܠܗ ܩܘܫܘܢ، ܓܪܓ ܗܘܐ ܠܗ ܚܝܠܐ ܐܩܢܘܡܝܐ، ܚܝܠܐ ܕܦܠܫܐ. ܚܘܒ ܐܚܢܢ ܠܐ ܝܘܚ، ܒܣ ܐܚܢܢ ܠܐ ܝܘܚ ܚܕ ܐܘܡܬܐ ܠܐ ܝܘܚ. ܐܚܢܢ ܝܘܚ ܥܠܡܐ ܒܙܝܓܐ. ܟܠܕܢܝܐ ܠܐܟܐ، ܣܘܪܝܢܝ ܬܡܐ، ܐܬܘܪܝܐ ܬܡܐ، ܬܠܟܦܢܝܐ ܬܡܐ، ܐܘܚܪܢܐ ܬܡܐ. ܟܠܗ ܥܠܡܐ ܝܢܐ، ܗܠܐ ܩܕ ܠܐ ܝܘܚ ܒܝܕܥܝܐ ܐܝܩܪܐ ܕܝܢ ܡܘ ܝܠܗ ܒܪܝܫܐ ܕܝܢ، ܩܡܘܕܝ ܦܘܠܝܢ ܝܢܐ ܠܐܡܬ ܓܘ ܟܢ̈ܐ ܩܘܬ ܩܘܬܠܢ ܝܢܐ. ܐܝܐ ܒܬ ܗܘܝܐ ܚܕ vision ܩܕ ܐܚܢܢ ܛܒܐ ܚܙܚ ܐܝܟ ܚܕ ܥܠܡܐ ܡܘ ܓܪܓ ܥܒܕܚ، ܐܢܝ ܩܛܥܬ̈ܐ ܕܐܟܝ ܫܝܚ ܠܗܘܢ ܒܘܫ ܕܠܬ. ܩܕ ܡܢܝܢܐ ܕܝܢ ܙܝܕ. ܡܢ ܒܬܪ ܗܕܐ ܓܪܓ ܗܘܝ ܠܢ ܚܕ ܠܫܢܐ ܩܕ ܡܨܚ ܦܪܡܚ ܚܕܕܐ. ܡܢ ܒܬܪ ܗܕܐ ܓܪܓ ܗܘܝ ܠܢ ܚܕ ܢܝܫܐ، ܐܝܟܐ ܒܥܝܐ ܝܘܚ ܐܚܢܢ ܐܬܘܪ̈ܝܐ ܫܬܘܣܐ ܝܘܚ، ܐܝܟܐ ܫܬܣܚ؟ ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܝܪܢ، ܓܘ ܬܘܪܟܝܐ، ܝܢ ܓܘ ܥܝܪܩ؟ ܐܝܟܐ؟ ܬܢܝ ܠܐ، ܐܝܐ ܕܘܟܐ ܩܐ ܕܝܢ ܝܠܗ. ܐܡܝܪܝ ܗܘ ܡܢܕܝ ܕܟܐ ܐܬܝܐ vision، ܐܚܢܢ ܥܒܕܐ ܝܘܚ ܝܠܗ ܐܝ triangle ܓܘ شمال ܕܥܝܪܩ، ܙܘܐ، ܓܘܪܐ ܘܡܢܕܝ ܕܩܠܬ. ܐܝܟܐ ܒܬ ܦܐܝܢܐ ܒܘܫ ܕܠܬ ܟܣ ܡܘܨܠ، ܐܢܝ ܡܬܘ̈ܬܐ ܝܢ ܗܘ ܐܪܥܐ ܕܟܐ ܐܬܐ ܠܗ ܒܚܒܫܐ ܓܘ ܕܐܗܐ ܣܗܡܐ، ܐܘܝܐ ܐܬܪܐ ܕܝܢ ܝܠܗ. ܐܘ ܝܠܗ ܐܚܢܢ ܢܝܫܢ ܡܛܝܬܐ ܕܐܘܐ. خلاصة، ܗܘܡܙܡ ܠܝ ܪܒܐ، ܟܬܝܒ ܠܝ ܪܒܐ. ܚܪܬܐ ܗܝ ܥܕܢܐ ܓܢ ܚܕܟܐ ܫܘܪܐ ܠܗ ܦܪܡܘܝܐ ܠܕܗܝ ܩܕ ܟܡܐ ܚܕܟܐ ܒܝܕܥܝܐ ܝܠܗ ܒܘܬ ܐܬܘܪܝܘܬܐ. ܩܐ ܕܝܝ ܐܡܝܪܗ ܬܐ، ܟܠ ܡܢܕܝ ܕܐܢܬ ܒܥܝܐ ܝܘܬ ܬܐ ܥܒܕܚ ܡܘܕܝ. ܐܝܬܐ ܫܘܪܐ ܠܝ ܦܠܚܐ ܬܡܐ، ܢܝܚܐ ܢܝܚܐ ܫܬܐܣܐ ܡܢ ܕܗܘ ܫܟܠܐ ܕܩܕ ܐܝܬ ܗܘܐ ܠܗ، ܦܘܠܛ ܠܢ، ܡܘܝܐ ܠܢ ܓܘ ܚܕ vision ܚܕܬܐ، ܩܕ ܗܘ vision ܕܝܝ ܡܘܕܝ ܝܗܘܐ، ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܠܐ ܐܚܟܝ ܓܘ ܚܝܘܬܐ ܕܝܝ، ܐܝܢܐ ܐܢܢܩܝܐ ܝܠܗ ܓܘ ܚܝܘܬܐ ܕܐܘܡܬܢ، ܩܐ ܒܘܬ ܗܕܐ ܐܢܐ، ܐܢܝ ܚܡܫܐ ܕܩܝܩ̈ܐ ܕܝܗܘܐ ܦܝܫܐ ܠܐܟܐ، ܒܚܫܒܢ ܠܐܟܐ ܒܬ ܚܬܡܢܗ، ܗܠ ܕܗܝ ܥܕܢܐ ܕܩܕ ܚܙܚ ܕܐܟܝ ܗܘܐ ܠܗ، ܡܘܕܝ ܝܗܘܐ ܗܘ vision ܩܕ ܐܢܐ ܨܠܡܘܢ ܗܘܐ ܩܕ ܐܬܐ ܠܗ، okay؟ ܒܣܝܡܬܐ ܪܒܐ. ܒܣܝܡܐ.